ܒܢܝ̈ ܐܘܡܬܝ ܚܒܝܒ̈ܐ، ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ، ܡܢܕܪܫ ܡܩܪܘܒܢ ܚܕ ܫܠܡܐ ܩܬܘܟܘܢ ܡܢ ܡܕܝܢܬܐ ܐܬܘܪܝܬܐ ܥܬܝܩܬܐ، ܡܕܝܢܬܐ ܬܫܥܝܢܝܬܐ ܐܪܒܐܠܘ ܝܢ ܐܪܒܝܠ ܓܘ ܐܬܪܐ ܕܐܬܘܪ. ܐܕܝܘܡ ܗܪ ܝܘܡܐ ܕܚܕܒܫܒܐ ܝܠܗ، 23 ܒܚܙܝܪܢ، ܫܢܬܐ 2019. ܗܕܝܐ ܝܬܝܒܐ ܝܘܢ ܥܡ ܡܝܩܪܐ ܪܒܝ ܬܐܘܡܐ ܚܕܒܫܒܐ، ܕܝܠܗ ܒܪܙܘܓܐ ܕܡܠܦܢܬܐ ܝܩܝܪܬܐ ܡܘܢܐ ܝܥܩܘܒ. ܗܠܒܬ ܪܒܝ ܬܐܘܡܐ ܗܘܝܐ ܝܠܗ ܚܕ ܐܓܘܢܣܛܐ، ܚܕ ܦܪܨܘܦܐ ܕܝܠܗ ܦܠܝܚܐ ܩܐ ܙܕܩ̈ܐ ܕܐܘܡܬܐ ܐܬܘܪܝܬܐ ܗܐ ܡܢ ܥܠܝܡܘܬܐ ܓܘ ܒܓܕܕ، ܘܡܢ ܒܬܪ ܕܗܝܓܗ ܠܐܟܐ ܓܘ ܛܘܪ̈ܢܐ ܕܐܬܘܪ. ܗܕܝܐ، ܐܚܘܢܐ ܝܩܝܪܐ ܬܐܘܡܐ، ܒܛܠܒܢ ܡܢܘܟ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܡܢ ܩܕܡ ܕܐܙܠܚ ܠܩܕܡܐ ܒܘܬ ܒܘܩܪ̈ܐ ܕܚܘܦܛ̈ܐ ܐܘܡܬܢܝ̈ܐ ܕܝܬܘܢ ܥܒܝܪܐ ܓܘܝܗܝ، ܕܝܬܘܢ ܦܠܝܚܐ ܒܝܗܝ ܡܢ ܙܒܢܐ ܕܥܠܝܡܘܬܘܟܘܢ ܘܗܠ ܐܕܝܘܡ ܝܘܡܐ. ܩܛܠܘ. ܒܟܠ ܚܕܘܬܐ. ܬܘܕܝ ܩܐ ܕܝܘܟ ܐܚܘܢܐ ܣܡܝܪ، ܠܐܝܐ ܦܪܣܬ ܒܘܬ ܕܐܝܐ ܬܦܩܬܐ، ܩܕ ܒܝܗܒܚ، ܓܘ ܡܨܝܬܢ ܚܕ ܢܘܗܪܐ ܕܝܗܒܠ، ܕܗܘܐ ܡܪܐ ܝܘܬܪܢܐ ܩܐ ܒܢܝ̈ ܐܘܡܬܢ ܐܬܘܪܝܬܐ ܓܘ ܟܠ ܫܘܦܐ ܕܝܠܗ ܒܚܝܐ ܘܒܥܡܪܐ. ܐܢܐ ܝܘܢ، ܫܡܝ ܝܠܗ ܬܐܘܡܐ ܚܕܒܫܒܐ، ܦܝܫܢ ܝܕܝܥܐ ܒܫܡܐ ܬܐܘܡܐ ܚܕܒܫܒܐ ܗܘܪܡܙ، ܒܪ ܩܫܝܫܐ ܚܕܒܫܒܐ ܗܘܪܡܙ. ܗܘܝܐ ܝܘܢ، ܐܢܐ ܝܘܢ ܡܢ ܦܢܝܬܐ ܕܢܗܠܐ، ܐܝ ܕܝܠܗ ܐܣܝܪܬܐ ܒܝܬ ܗܘܦܪܟܝܐ ܕܢܘܗܕܪܐ، ܕܗܘܟ. ܒܪܝܐ ܝܘܢ ܓܘ، ܝܠܝܕܐ ܝܘܢ ܓܘ ܒܓܕܕ، ܡܢ ܬܡܐ ܡܫܘܪܝܐ ܝܘܢ ܩܕ ܥܠܝܡܘܬܝ ܘܙܥܘܪܘܬܝ ܟܠܗ ܗܘܝܬܐ ܝܠܗ ܗܠ ܡܬܚܐ ܕ21 ܫܢܬܐ ܐܢܐ ܗܘܝܐ ܝܘܢ ܓܘ ܒܓܕܕ. ܝܘܠܦܢܝ ܫܪܘܝܐ ܡܫܘܪܝܐ ܝܘܢ ܡܢ ܬܡܐ، ܐܝܢܐ ܝܘܠܦܢܝ ܕܒܝܬ ܨܘܒܐ ܬܘܡܡܐ ܝܘܢ ܓܘ ܡܕܝܢܬܐ ܕܐܪܒܐܠܘ. ܩܢܝܐ ܝܘܢ ܠܣܗܕܘܬܐ ܕܒܟܠܘܪܝܘܣ ܓܘ ܩܢܘܢ، ܫܢܬܐ ܕ98، 99. ܦܠܝܚܐ ܝܘܢ ܓܘ ܓܓܠܐ ܕܣܢܓܪܐ ܠܚܕ ܡܬܚܐ ܟܪܝܐ، ܣܢܓܪܘܬܐ ܠܚܕ ܡܬܚܐ ܟܪܝܐ، ܘܚܪܬܐ ܗܘܝܐ ܝܘܢ ܐܡܝܢܐ ܓܘ ܦܘܠܚܢܝ ܐܘܡܬܢܝܐ ܦܘܠܝܛܝܩܝܐ ܟܠܢܐܝܬ. ܒܪܙܘܓܝ ܝܠܗ ܡܘܢܐ ܝܥܩܘܒ، ܡܘܢܐ ܝܘܚܢܐ ܝܥܩܘܒ. ܐܝܬܠܢ ܬܪܝ ܒܢܬ̈ܐ ܘܚܕ ܒܪܘܢܐ. ܐܢܝ ܢܛܪ ܐܚܘ، ܐܢܝ ܝܠܗ، ܐܢ ܬܪܝ ܓܘܪ̈ܐ، ܝܠܐ ܘܒܪܬܐ ܩܪܝܐ ܝܠܗ ܐܢܝ ܒܝܬ ܨܘܒܐ، ܡܪܝܐ ܡܢܬܐ ܩܕ ܫܢܬܐ ܕܝܠܗ ܒܐܬܝܐ ܒܬ ܦܪܩܝ ܒܝܬ ܨܘܒܐ ܕܝܗ. ܘܗܝ ܙܥܘܪܬܐ ܐܝܢ ܗܠܐ ܝܠܗ ܓܘ ܝܘܠܦܢܐ ܡܨܥܝܐ. ܒܣܡܐ ܓܢܗ، ܐܠܗܐ ܢܛܪ ܠܗ ܒܪܘܢܘܟܘܢ. ܒܣܝܡܐ ܩܐ ܕܐܝܐ ܡܕܥܢܘܬܐ. ܐܚܘܢܐ ܬܐܘܡܐ، ܕܐܟܝ ܗܘܐ ܘܐܝܡܢ ܗܘܐ ܩܕ ܐܝܬ ܗܘܐ ܠܘܟܘܢ ܐܘܐ ܐܝܐ ܪܥܫܬܐ ܐܘܡܬܢܝܬܐ ܘܥܒܝܪܘܟܘܢ ܓܘ ܕܐܗܐ ܓܓܠܐ ܕܐܓܘܢܣܛܐ ܕܪܩܘܒܠܝܘܬܐ ܕܗܠܒܬ ܫܘܠܛܢܐ ܫܘܦܢܝܐ ܕܗܘ ܙܒܢܐ ܩܐ ܛܠܒܬܐ ܕܙܕܩ̈ܐ ܕܐܘܡܬܐ ܐܬܘܪܝܬܐ؟ ܗܠܒܬ، ܐܚܘܢܐ ܣܡܝܪ، ܐܢܐ ܗܘܝܐ ܝܘܢ ܓܘ ܚܕ ܟܠܦܬ، ܓܘ ܚܕ ܒܝܬܘܬܐ ܐܘܡܬܢܝܬܐ. ܝܥܢܝ ܐܚܢܢ، ܐܢܐ ܟܠܗ ܚܩܝܬܐ ܕܐܬܝ ܠܒܠܝ ܘܐܢܐ ܙܥܘܪܐ، ܝܥܢܝ ܓܘ ܫܢ̈ܐ ܕܐܡܪܚ 8، 9 ܫܢ̈ܐ. ܐܢܐ ܨܠܡܢܢ ܗܘܐ ܠܗ، ܝܥܢܝ ܐܝܓܗ ܕܗܘܝ ܗܘܐ ܚܩܝܬܐ ܕܚܘܪܕܩܢܐ ܕܝܢ، ܝܢ ܚܩܝܬܐ ܕܐܢܫ̈ܐ ܕܒܝܬܐ ܘܦܪܝܫܐܝܬ ܡܢܚܬܐ ܕܝܡܝ. ܐܝ ܥܕܢܐ ܕܗܘܝܐ ܗܘܐ ܗܩܘܝܐ ܩܕ ܩܐ ܛܘܦܣܐ ܦܪܡܢ ܣܡܝܠܐ ܕܐܟܝ ܝܠܗ ܗܘܝܬܐ. ܡܘܕܝ ܙܠܘܡܝܐ ܝܠܗ ܐܬܝܐ ܠܐܘܡܬܐ ܕܝܢ، ܥܡܐ ܕܝܢ، ܡܘܕܝ ܙܠܘܡܝܐ ܝܠܗ ܚܙܝܐ، ܡܘܕܝ ܓܘܢܓܪܐ ܝܠܗ ܚܙܝܐ، ܡܘܕܝ ܕܒܚܝܬ̈ܐ ܝܠܗ ܝܗܒܐ. ܘܗܠ ܐܕܝܘܡ ܝܘܡܐ ܐܢܐ ܗܘܢ ܓܘ 54 ܫܢ̈ܐ ܘܚܝܐ ܝܠܗ ܐܢܐ ܐܗܘܠܬ̈ܐ. ܩܐ ܒܘܬ ܗܕܟ ܒܥܝܢ ܐܡܪܢ ܐܢܐ ܗܘܝܐ ܝܘܢ ܓܘ ܚܕ ܒܝܬܘܬܐ، ܪܥܫܬܐ ܐܘܡܬܢܝܬܐ ܝܗܘܐ ܚܕ ܡܢܕܝ ܟܝܢܝܐ ܓܘ ܕܝܗ، ܝܗܘܐ ܝܘܡܐܝܬ ܐܝܬ ܗܘܐ ܠܢ ܐܝܐ ܪܥܫܬܐ. ܐܝܢܐ ܫܘܪܝܐ ܝܘܢ ܣܩܠܐ ܠܗ ܐܝܐ ܪܥܫܬܐ ܓܘ ܒܓܕܕ، ܦܪܝܫܐܝܬ ܓܘ ܥܘܡܪܐ ܕܐܝ ܥܕܢܐ، ܒܥܕܢܐ ܕܝܢ ܐܚܢܢ ܒܫܢ̈ܐ 80 ܝܗܘܐ ܥܘܡܪ̈ܢܐ ܬܡܐ ܗܘܝ ܗܘܘ ܦܝܫܝ ܗܘܘ ܐܢ ܩܘܒܘܚܝܬ̈ܐ ܩܕ ܗܘܝ ܗܘܘ ܕܘܪ̈ܫܐ ܐܘܡܬܢܝ̈ܐ، ܒܐܘܪܚܐ ܕܝܠܦܬܐ ܕܠܫܢܐ، ܒܐܘܪܚܐ ܕܫܩܠ ܝܗܒܠܬܐ ܒܝܠ ܥܠܝܡ̈ܐ ܡܚܕܕܐ. ܩܐ ܒܘܬ ܗܕܟ ܐܢܐ ܫܘܪܝܐ ܝܘܢ ܓܘ ܫܢ̈ܐ ܕ14، 15 ܫܢ̈ܐ، ܩܕ ܐܘܐ ܡܠܘܐܐ ܢܝܚܐ ܢܝܚܐ ܒܫܠܐ ܟܣܠܝ. ܦܪܝܫܐܝܬ ܓܘ ܡܨܥܝܘܬܐ ܕܥܘܡܪܐ ܕܡܪܝ ܥܒܕܝܫܘܥ ܨܘܒܐ، ܗܘ ܕܝܗܘܐ ܓܘ ܒܓܕܕ، ܓܘ منطقة، ܓܘ ܚܕ ܦܢܝܬܐ ܐܡܪܝ ܗܘܘ ܠܗ ܫܡܐ جراج الأمانة. ܬܡܐ ܝܗܘܐ ܫܪܝܬܐ ܕܝܢ ܗܝ ܥܕܢܐ ܕܚܫ ܠܢ ܩܪܝܐ ܠܫܢܐ، ܬܡܐ ܗܘܐ ܠܗ ܐܠܢ ܫܩܠ ܝܗܒܠܬܐ ܘܝܕܥܬܐ ܡܢ ܥܠܝܡ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܥܠܝܡ̈ܐ ܕܒܝܬ ܨܘܒܐ، ܬܡܐ ܡܫܘܪܐ ܠܢ ܦܪܡܐ ܪܒܐ ܩܨܬܐ ܩܕ ܕܐܟܝ ܓܪܓ ܗܘܐ، ܡܘܕܝ ܝܠܗ ܗܘ ܦܘܠܚܢܐ ܐܘܡܬܢܝܐ ܕܐܕܝܘܡ ܝܘܡܐ ܛܠܝܒܬܐ ܝܠܗ ܩܕ ܐܚܢܢ ܐܝܟ ܥܠܝܡ̈ܐ ܐܬܘܪ̈ܝܐ ܗܘܐ ܠܢ ܫܘܦܐ، ܗܘܐ ܠܢ ܓܪܐ، ܗܘܐ ܠܢ ܦܣܘܥܬܐ ܓܘܗ ܕܝܗ ܩܕ ܫܘܬܦܚ ܓܘ ܬܫܡܫܬܐ ܕܐܘܡܬܐ ܕܝܢ. ܡܢ ܬܡܐ ܫܪܘܝܐ ܝܘܚ ܐܚܢܢ ܓܘ ܒܓܕܕ، ܘܗܠ ܥܕܢܐ ܕܝܘܚ ܐܬܝܐ، ܐܚܪܢܐ، ܐܢܫܐ ܓܗ ܕܝܠܗ ܓܪܘܣܐ ܡܛܝܐ ܝܠܗ ܠܚܕ ܡܬܚܐ ܩܕ ܗܘܝܐ ܝܠܗ إنه ܓܪܓ ܡܓܒܐ ܠܗ ܐܘܪܚܐ ܕܝܗ ܩܕ ܡܘܕܝ ܫܒܝܠܐ ܦܘܠܝܛܝܩܝܐ ܫܩܠ ܩܐ ܓܢܗ ܕܝܗ. ܘܐܝܬ ܚܕ ܦܪܨܘܦܐ، ܝܥܢܝ ܝܗܠܐ ܕܦܪ̈ܨܘܦܐ ܕܝܢܐ ܥܒܝܕܐ ܡܥܒܕܢܘܬܐ ܒܝܘܟܘܢ ܩܕ ܡܓܘܒܐ ܠܘܟܘܢ ܐܝܐ ܐܘܪܚܐ؟ ܝܥܢܝ ܕܠܐ ܡܚܕܬ ܡܪܐ، ܡܕܟܝܪܘܟܘܢ ܩܕ ܓܘܒܝܬܐ ܐܝܬ ܗܘܐ ܐܘܡܬܢܝܘܬܐ، ܡܚܙܘܝܐ ܝܢܐ ܛܠܘܡܝܐ ܕܐܘܡܬܐ ܕܝܢ ܕܝܠܗ ܦܝܫܬܐ ܗܡܫܐ ܛܠܡܬܐ. ܐܝܢܐ ܩܐ ܫܩܠܬܐ ܕܐܗܐ ܫܒܝܠܐ، ܐܘܪܚܐ، ܐܝܬ ܗܘܐ ܚܕ ܦܪܨܘܦܐ، ܝܥܢܝ ܚܕ ܝܗܠܐ ܕܦܪܨܘܦܐ ܕܥܒܕ ܠܗ ܡܥܒܕܢܘܬܐ؟ ܐܢܐ ܦܬܝܚܢ ܥܝܢܝ ܘܚܙܝܢ ܐܚܘܢܝ ܗܘ ܪܒܐ ܡܢܝ، ܡܫܡܫܢܐ ܦܝܢܚܣ ܚܘܫܒܐ، ܗܘ ܝܠܗ ܗܘܝܐ ܡܠܦܢܝ ܘܗܘܝܐ ܡܗܕܝܢܝ ܘܗܘܝܐ ܪܒܝ ܕܝܝ ܓܘ ܐܘܪܚܐ ܕܐܘܡܬܢܝܘܬܐ. ܗܘ ܝܠܗ ܗܘܝܐ ܩܐ ܕܝܝ، ܐܡܪܚ ܠܗ ܗܝ ܫܪܝܐ ܩܕ ܓܫܩܢ ܘܚܙܢ ܫܒܝܠܐ ܩܡܝ، ܫܒܝܠܐ ܐܘܡܬܢܝܐ. ܗܘ ܐܢܫܐ ܩܕܡܝܐ ܗܘ ܝܠܗ. ܚܪܬܐ ܒܬܪ ܗܕܟ ܗܘܝܐ ܝܠܗ ܚܒܪ̈ܘܬܐ ܒܝܕܥܝܐ، ܝܥܢܝ ܐܚܢܢ ܐܝܬ ܗܘܐ ܠܢ، ܝܥܢܝ ܗܘܝܬܐ ܝܠܗ ܐܝܓܗ ܕܐܢܬ ܫܩܠܬ ܘܝܗܒܬ ܙܘܕܐ ܠܚܕ ܦܪܨܘܦܐ ܒܬ ܦܠܛܝ ܡܗܕܝܢ̈ܐ ܐܚܪ̈ܢܐ. ܩܐ ܛܘܦܣܐ ܐܝܟ ܕܐܡܪܢ ܪܒܝ ܕܓܠܣ ܫܡܘܐܝܠ، ܫܠܡܝ ܘܐܝܩܪܝ ܩܐ ܕܝܗ ܐܝܟܐ ܕܝܠܗ، ܗܘ ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܒܣܝܡܐ ܓܘ ܣܩܠܬܐ ܕܬܚܡܢܝܬ̈ܐ ܐܘܡܬܢܝ̈ܐ ܕܝܝ، ܘܗܠܒܬ ܐܢܐ ܒܓܘ ܕܗܝ ܥܕܢܐ ܝܢ ܗܘܐ ܚܕ ܥܠܝܡܐ ܘܓܘ 17، 18 ܫܢ̈ܐ ܒܠܟܐ ܕܗܕܟܐ ܡܛܢ. ܘܟܕ ܐܢܬ ܥܠܝܡܐ ܥܒܪܘܟ ܓܘ ܕܐܗܐ ܫܒܝܠܐ ܘܦܝܫܠܘܟ ܕܒܝܩܐ ܒܫܘܠܛܢܐ ܛܠܘܡܐ ܘܦܝܫܠܘܟ ܚܟܝܡܐ ܩܐ ܡܬܚܐ ܕܟܡܐ ܐܡܪܘܟ 4 ܫܢ̈ܐ ܘܦܠܓܐ. ܕܐܟܝ ܗܘܐ ܪܓܫܬܘܟ ܐܢܬ ܓܘ ܕܐܗܐ، ܡܨܬ ܐܡܪܚ ܐܢ ܫܢ̈ܐ ܒܘܫ ܫܦܝܪ̈ܐ ܓܘ ܚܝ̈ܐ ܕܒܪܢܫܐ، ܡܨܬ ܝܗܒܬ ܠܢ ܚܕܐ ܡܕܥܢܘܬܐ؟ ܗܠܒܬ ܐܢܐ، ܐܚܪܢܐ، ܐܚܘܠܬܐ ܦܝܫܐ ܝܠܗ ܪܒܐ، ܝܥܢܝ ܪܒܐ ܐܡܪܚ ܚܠܝܨܐ ܐܠܢ ܒܥܕܢܐ ܕܝܗ ܓܘ ܒܓܕܕ، ܐܝܐ ܗܡܙܡܬܐ ܝܠܗ ܒܫܢ̈ܐ ܕܐܡܪܚ ܦܠܓܐ ܬܡܢܝ̈ܐ. ܩܐ ܒܘܬ ܗܕܟ ܗܘܝܐ ܝܠܗ ܬܚܡܢܬܐ ܩܕ ܐܣܩܢ ܠܛܘܪܐ ܘܫܘܬܦܢ ܡܢ ܠܘܝ̈ܐ ܐܢܝ ܕܝܗܘܐ ܓܘ ܕܘܪܪܐ ܡܙܝܢܐ، ܓܘ ܛܘܪ̈ܢܐ ܕܐܬܪܐ ܒܥܕܢܐ ܕܝܗ، ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܗܠܒܬ. ܐܢܐ ܩܐ ܒܘܬ ܗܕܟ ܝܗܘܐ ܐܝܐ ܬܚܡܢܬܐ ܩܕ ܐܣܩܚ ܘܫܘܬܦܚ ܓܘ ܕܗܝ ܥܕܢܐ ܕܐܢܐ ܝܘܢ ܗܘܐ 21 ܫܢܬܐ. ܓܘ 21 ܫܢܬܐ ܣܩܐ ܝܘܚ ܐܚܢܢ ܩܕ ܡܛܚ ܠܛܘܪܐ ܟܣ ܚܒܪ̈ܘܬܢ، ܦܝܫܢ ܕܒܝܩܐ ܐܢܐ ܘܝܡܝ ܘܚܬܝ ܘfamily ܕܝܝ، ܦܝܫܚ ܕܒܝܩܐ ܓܘ ܢܘܗܕܪܐ. ܒܝܬܘܬܐ ܦܠܛܐ ܝܢܐ ܒܬܪ ܚܕ ܝܪܚܐ، ܐܚܟܝ ܐܢܐ ܦܝܫܐ ܝܘܢ ܩܐ ܡܬܚܐ ܕ4 ܫܢ̈ܐ ܘ4 ܝܪ̈ܚܐ، ܣܒܒ ܦܝܫܢ ܚܟܝܡܐ ܐܢܐ. ܩܕ ܐܢܐ، ܝܥܢܝ، ܦܝܫܐ ܝܠܗ ܕܝܢܐ ܠܝ ܩܕ إنه ܐܬܝ ܕܐܟܝ، ܐܝܟܐ ܒܥܝܬ ܐܙܠܬ ܘܓܢܬ ܕܠܐ ܫܘܦܐ ܕܝܠܗ ܕܪܩܘܒܠ ܫܘܠܛܢܐ ܕܒܓܕܕ. ܦܠܛܐ ܝܘܢ ܡܢ ܕܨܓ ܐܢܐ ܓܘ 26 ܫܢ̈ܐ. ܐܢ ܫܢ̈ܐ ܕܡܘܕܟܪܘܟ ܒܘܬ ܕܝܗ، ܐܢܝ، ܗܠܒܬ ܟܠ ܒܪܢܫܐ ܚܙܐ ܠܗܘܢ، ܐܢ ܫܢ̈ܐ ܒܘܫ ܐܢܢܩܝܐ ܓܘ ܥܠܝܡܘܬܐ ܕܒܪܢܫܐ ܝܠܗ ܡܢ 20 ܗܠ 25، 26 ܫܢ̈ܐ. ܐܝܢܐ ܓܘ ܕܐܢ ܐܢܐ ܒܕܘܙܘܬܐ ܠܐ ܝܘܢ ܚܝܐ ܠܗ ܐܢ ܫܢ̈ܐ ܐܝܟ ܕܟܠ ܚܕ ܥܠܝܡܐ ܚܝܐ ܠܗ. ܐܚܟܝ ܚܕ ܡܢܕܝ ܒܥܝܢ ܐܡܪܢ، ܐܢܐ ܩܢܝܐ ܡܢ ܓܘ ܕܐܝ ܕܘܙ ܪܒܐ ܓܢܓܪܢܬܐ ܘܪܒܐ ܡܣܩܕܢܬܐ ܝܗܘܐ ܩܐ ܕܝܝ ܓܘ ܥܕܬܐ ܕܫܘܠܛܢܐ، ܓܘ ܕܗܝ ܥܕܢܐ ܫܘܠܛܢܐ ܦܫܝܐ ܕܨܕܡ، ܝܗܘܐ ܕܝܐ ܩܕ ܟܡܐ ܙܠܘܡܝܐ ܡܚܙܐ ܗܘܐ ܩܐ ܓܘ ܒܝܬ ܐܣܝܪ̈ܐ. ܐܝܢܐ ܐܢܐ ܥܡ ܕܐܝ ܟܠܗ ܩܕ ܡܨܢ ܐܡܪܢ ܩܢܝܢ ܪܒܐ ܡܢܕܝܢ̈ܐ، ܚܕ ܡܢ ܡܢܕܝܢ̈ܐ ܕܝܢ ܩܢܝܐ ܩܕ ܐܢܐ ܬܘܡܡܢ ܩܪܝܢܐ ܕܝܝ، ܕܐܡܪܚ ܠܗ إعدادية، high student. ܬܪܝܢܝܬܐ، ܬܪܝܢܝܬܐ، high school، ܬܪܝܢܝܬܐ. High school. ܬܡܐ ܦܪܝܩܐ ܠܝ ܓܘ ܐܒܘ غريب ܓܢܐ ܕܝܗ. ܒܣ ܐܝ ܕܝܘܬ ܗܘܐ ܓܘ ܕܐܝ ܒܝܬ ܐܣܝܪ̈ܐ ܒܘܫ ܛܠܘܡܬܐ، ܒܘܫ ܡܙܕܝܢܬܐ، ܒܘܫ ܡܙܠܙܢܬܐ، ܝܗܘܐ ܓܘ ܟܠܗ ܥܝܪܩ ܕܗܘ ܙܒܢܐ ܝܗܘܐ ܐܒܘ غريب. ܐܒܘ غريب. ܦܠܝܛܐ ܝܠܗ ܫܡܐ ܓܘ ܟܠܗ ܕܘܢܝܐ. ܘܪܫܐ ܪܫܐ ܕܐܝܐ، ܘܐܘ ܓܘܢܓܪܐ، ܐܘ ܙܘܠܙܐ، ܘܐܝܬ ܗܘܐ ܠܘܟܘܢ ܦܣܣܐ، ܡܨܐ ܠܘܟܘܢ ܬܡܡܬ ܘܩܪܝܢܘܟܘܢ. ܐܚܢܢ ܬܚܪܢ ܝܐܙܚ ܗܘܐ ܐܝܕܬܢ ܟܠܒܟܐ ܒܝܗ ܗܕܟܐ. ܐܝܓܗ ܕܡܛܚ ܗܘܐ ܬܡܐ ܫܩܠܝ ܗܘܐ ܠܗ ܩܕ ܒܬܪ ܗܕܟ ܐܚܢܢ ܓܘܒܚ ܗܘܐ ܐܝܓܗ ܕܗܘܐ ܗܘܐ ܠܢ ܒܘܚܪܢܐ، ܨܚܨܝܬܐ. ܬܡܐ ܩܢܝܐ ܝܘܢ ܐܝܐ، ܩܢܝܐ ܝܘܢ ܚܪܬܐ ܫܩܠ ܝܗܒܠܬܐ ܘܚܒܛܬܐ ܒ ܐܘܡܘܬ̈ܐ ܐܚܪ̈ܢܐ، ܐܢ ܝܠܗ ܩܘܪܕܝܐ، ܐܢ ܝܠܗ ܥܪܒܝܐ، ܐܢ ܝܠܗ ܬܘܪܟܡܢ، ܐܢ ܝܠܗ ܫܒܛܐ ܘܛܝܦܐ ܐܚܪ̈ܢܐ ܕܓܢܫܐ ܥܝܪܩܝܐ. ܐܓܘܢܣܛܐ ܕܐܘܡܘܬ̈ܐ ܐܚܪ̈ܢܐ. ܗܕܟ. ܬܡܐ ܚܙܝܐ ܝܘܚ، ܘܚܙܝܐ ܝܘܚ، ܝܥܢܝ ܫܩܠܐ ܝܘܚ ܡܪܕܘܬܐ ܕܐܚܪ̈ܢܐ. ܕܪܫܐ ܝܘܚ ܒܘܬ ܩܨܬ̈ܐ ܦܪ̈ܝܫܐ ܦܪ̈ܝܫܐ، ܦܝܫܐ ܝܠܗ ܡܠܘܐܐ ܥܝܪܩܝܐ. ܒܕܐܝܕܐ. ܝܥܢܝ ܐܦ ܚܕ ܡܕܪܫܬܐ ܕܓܢܐ ܕܝܗ. ܪܒܐ ܩܢܝܬܐ، ܪܒܐ ܩܢܝܬܐ ܐܝܬ ܗܘܐ ܓܘܗ، ܓܘ ܚܕ ܡܬܚܐ ܕܝܢ ܐܢܐ ܗܘܝܐ ܬܡܐ ܕܐܢܐ ܐܪܒܥ ܫܢ̈ܐ. ܐܝܢܐ ܠܐ ܗܘܐ، ܐܝܢܐ ܠܐ ܗܘܐ ܡܐܡܪܢܬܐ ܡܣܩܕܢܬܐ ܟܕ ܐܝܬ ܗܘܐ ܡܚܝܬܐ ܗܡܫܐ ܓܘ ܕܐܗܐ. ܐܝܢ ܟܠܗ ܐܘܐ ܡܬܚܐ ܩܕܝܚ ܠܗ ܐܚܢܢ ܒܕܐܝܢ ܗܠܒܬ. ܟܠܗ ܐܘܐ ܡܬܚܐ ܩܕܝܚ ܠܗ ܒܕܗܘ ܓܘܢܓܪܐ، ܒܕܗܘ ܙܠܘܡܝܐ، ܐܝܬ ܗܘܐ ܟܠ ܚܕ ܡܢܕܝ ܕܨܠܡܢܬ ܠܗ ܐܝܬ ܗܘܐ. ܐܝܢܐ ܡܢ ܕܝܗ ܐܚܪܢܐ ܒܪܢܫܐ، ܐܝܟ ܕܐܡܪܝ ܝܠܗ ܚܝܠܐ، ܟܠܗ ܝܠܗ ܚܝܠܐ، ܐܚܟܝ ܡܘ ܓܪܓ ܡܫܟܚ ܠܗ ܐܘܐ ܚܝܠܐ ܕܝܗ. ܪܒܐ ܡܢܕܝܢ̈ܐ ܒܪܢܫܐ ܠܐ ܪܓܫ ܠܗ ܒܓܢܗ ܕܝܗ، ܠܐ ܪܓܫ ܠܗ ܕܝܠܗ ܗܘ ܚܝܠܐ ܓܘܗ. ܐܚܢܢ ܐܝܬ ܗܘܐ ܡܢܕܝܢ̈ܐ ܪܒܐ ܪܒܐ ܚܠܘܨܝܐ ܐܠܢ، ܐܝܟ ܕܝܬ ܡܕܟܘܪܐ، ܐܝܬ ܗܘܐ ܡܚܝܬܐ، ܐܝܬ ܗܘܐ ܥܓܙܬܐ، ܐܝܬ ܗܘܐ ܙܠܘܡܝܐ، ܐܝܬ ܗܘܐ ܠܐ ܓܘܓܬ ܠܐܟܐ، ܠܐ ܦܠܛܬ ܡܢ ܕܐܟܐ، ܠܐ ܟܠܬ ܠܐܟܐ، ܩܘ، ܬܘ، ܐܝܢܐ ܐܝܬ ܗܘܐ ܡܢ ܕܝܗ، ܐܝܬ ܗܘܐ ܠܢ ܚܕ ܨܒܝܢܐ ܚܐܪܐ، ܩܕ ܐܢܐ ܕܐܟܝ ܡܨܢ ܐܘܐ ܚܫܟܐ، ܕܐܟܝ ܡܨܢ ܐܘܐ ܙܠܘܡܝܐ ܟܠܗ ܩܠܒܢܗ ܩܕ ܗܘܐ ܚܝܠܐ ܩܐܠܝ ܘܩܢܝܬܐ ܩܐܠܝ. ܩܐ ܒܘܬ ܗܕܟ ܒܐܡܪܐ ܝܘܢ ܐܢܐ ܗܘܐ ܠܗ ܩܢܝܬܐ ܗܝ ܥܕܢܐ ܕܝܬܒܚ ܗܘܐ ܘܕܪܫܚ ܗܘܐ ܘܫܩܠܚ ܗܘܐ ܘܝܗܒܚ ܗܘܐ، ܗܝ ܥܕܢܐ ܕܚܙܢ ܗܘܐ ܣܘܢܝ ܘܫܝܥܝ ܟܘܪܕܝ، ܗܝ ܥܕܢܐ ܕܚܙܢ ܗܘܐ ܬܘܪܟܡܢܝ، ܗܝ ܥܕܢܐ ܕܚܙܢ ܗܘܐ ܒܪܘܢܐ ܕܒܓܕܕ ܘܕܒܨܪܐ ܘܕܢܨܪܝܐ ܘܕܕܗܘܟ ܘܕܐܪܒܝܠ ܘܕܡܘܨܠ ܘܕܟܪܟܘܟ، ܦܪܝܫܬܐ ܝܗܘܐ. ܩܢܝܬܐ ܐܝܬ ܗܘܐ ܓܘ ܕܐܝܐ. ܣܗܡܐ ܕܬܪܝ ܓܘ ܩܢܝܬܐ، ܐܝܟ ܕܡܘܕܟܪܝ، ܝܗܘܐ ܩܪܝܬܐ ܪܒܐ. ܩܪܝܢܐ ܪܒܐ ܪܒܐ، ܐܝܟ ܟܬܒ̈ܐ ܦܘܠܝܛܝܩܝ̈ܐ، ܐܘܡܬܢܝ̈ܐ، ܚܙܝܬܐ ܕܡܪܕܘܝܬܐ ܕsocieties ܐܚܪ̈ܢܐ. ܐܢܐ ܫܢ̈ܐ ܟܠܗ ܩܕܝܚ ܠܗ ܒܕܐܝܐ. ܩܐ ܒܘܬ ܗܕܟ ܒܐܡܪܐ ܝܘܢ، ܐܝܬ ܗܘܐ ܓܘܢܓܪܐ، ܐܝܬ ܗܘܐ ܥܣܩܘܬܐ، ܐܝܢܐ ܡܢܗ ܐܝܬ ܗܘܐ ܩܢܝܬܐ. ܐܝܢܐ ܐܘ ܡܬܚܐ ܕܓܘ ܒܝܬ ܐܣܝܪܘܬܐ، ܕܐܟܝ ܗܘܐ ܠܗ، ܠܐ ܩܕܡ ܟܠܝܐ ܠܘܟܘܢ، ܡܒܝܘܢܐ ܒܘܫ ܩܕܡ ܗܘܐ ܠܘܟܘܢ ܚܝܠܐ ܩܕ ܡܢ ܒܬܪ ܕܝܗ ܡܛܐ ܠܘܟܘܢ ܠܛܘܪܐ، ܩܕ ܗܘܐ ܠܘܟܘܢ ܦܠܫ̈ܐ ܕܪܩܘܒܠ ܫܘܠܛܢܐ. ܗܕܟ ܝܠܗ. ܝܥܢܝ ܕܐܟܝ ܗܘܐ ܠܗ ܗܕܟܐ، ܝܥܢܝ ܠܐ ܗܘܐ ܡܣܩܕܢܬܐ، ܠܐ ܗܘܐ ܡܠܝܢܬܐ ܐܪܒܥ ܫܢ̈ܐ ܘܦܠܓܐ، ܗܠ ܫܒܝܩܝ ܠܘܟ ܘܐܬܐ ܠܘܟܘܢ ܠܓܘ ܛܘܪܐ ܩܕ ܦܠܫܐ. ܚܕ ܚܕ ܓܗ̈ܐ، ܐܚܘܢܐ ܣܡܝܪ، ܐܝܬܢ ܡܢܕܝܢ̈ܐ ܟܡܐ ܕܙܝܕ ܙܠܘܡܝܐ ܠܒܪܢܫܐ، ܟܡܐ ܕܙܝܕ ܩܝܪܬ ܘܟܡܐ ܕܙܝܕ ܨܒܝܢܐ ܟܣ ܕܐܘܐ ܒܪܢܫܐ ܩܕ ܒܘܫ ܙܘܕܐ ܟܠܐ ܘܕܪܩܘܒܠ ܘܗܘܐ مقاوم، ܗܘܐ ܩܘܡܝܐ. ܐܝܐ ܝܠܗ ܦܝܫܬܐ ܝܕܝܥܬܐ ܓܘ ܬܫܥܝܬܐ ܕܐܘܡܘܬ̈ܐ ܘܓܘ ܬܫܥܝܬܐ ܕܙܘܥ̈ܐ ܦܘܠܝܛܝܩܝ̈ܐ ܕܐܘܡܘܬ̈ܐ ܦܪ̈ܝܫܐ ܦܪ̈ܝܫܐ. ܗܪ ܕܘܩ ܡܢ أمريكا اللاتينية ܘܬܐ ܐܒܐ. ܐܕ ܙܠܘܡܝܐ ܠܐ ܡܚܙܐ ܐܠܐ ܬܪܝ ܡܢܕܝܢ̈ܐ. ܡܚܙܐ ܚܝܠܐ ܩܐ ܕܗܘ ܕܝܠܗ ܦܝܫܐ ܙܠܝܡܐ، ܘܐܝ ܕܬܪܝ ܡܚܙܐ ܡܚܝܠܘܬܐ ܘܙܒܘܢܘܬܐ ܓܘ ܕܥܬܝܕ ܩܐ ܕܗܘ ܕܝܠܗ ܙܠܡܐ. ܘܗܪ ܗܕܟ ܗܘܐ ܠܗ. ܗܪ ܗܕܟ ܚܙܝܢ. ܩܐ ܒܘܬ ܗܕܟ ܐܝܓܗ ܕܦܠܝܛ ܠܢ، ܦܠܝܛ ܠܝ ܐܢܐ ܡܢ ܕܨܚ، ܦܠܝܛ ܠܝ ܪܫܢ ܗܘܐ، ܝܥܢܝ ܚܕܟܐ ܦܝܫܐ ܒܥܝܬ ܐܡܪܢ ܒܘܫ ܚܝܠܢܐ ܒܪܒܐ ܒܪܒܐ ܡܢ ܗܕܝܐ ܕܐܕܝܘܡ ܝܘܡܐ ܕܝܘܢ ܐܢܐ ܠܐܟܐ. ܗܝ ܥܕܢܐ ܕܦܠܝܛ ܠܝ ܐܢܐ ܡܢ ܕܨܓ، ܡܢ ܒܝܬ ܐܣܝܪ̈ܐ، ܪܒܐ ܝܪܫܢ ܗܘܐ ܒܚܝܠܐ، ܪܒܐ ܝܪܫܢ ܗܘܐ ܒܐܝܬ ܗܘܐ ܠܝ ܒܒܪܘܬܐ ܒܓܢܝ، ܒܒܪܘܬܐ ܒܨܒܘܬܝ، ܗܝܡܢܘܬܐ، ܐܡܪܚ ܠܗ ܗܝܡܢܘܬܐ كامل ܩܕ ܨܒܘܬܢ ܐܘܡܬܢܝܬܐ ܝܠܗ ܩܪܝܡܬܐ ܘܒܬ ܩܪܒܐ. ܗܕܟܐ ܗܝܡܢܘܬܐ ܐܝܬ ܗܘܐ. ܩܐ ܒܘܬ ܗܕܟ ܪܒܐ ܒܣܢܝܘܬܐ ܡܨܐ ܠܢ ܡܛܚ ܠܚܒܪ̈ܘܬܢ ܓܘ ܛܘܪܐ ܘܡܫܪܚ ܚܕܐ ܓܗܐ ܐܚܪܬܐ ܩܕ ܒܕܗܘ ܕܘܪܪܐ ܕܝܢ، ܕܘܪܪܢ ܡܙܝܢܐ، ܘܐܬܚ ܒܕܐܢܐ ܫܢ̈ܐ ܟܠܗ ܘܗܠ ܐܕܝܘܡ ܝܘܡܐ. ܪܒܐ ܨܦܝܝ. ܡܢܬܚ ܫܠܡܘܢ، ܡܨܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܡܢܕܝ ܩܕܡܝܐ، ܟܡܐ ܫܢ̈ܐ ܗܘܐ ܠܘܟܘܢ ܓܘ ܛܘܪܐ، ܓܘ ܕܐܗܐ ܟܘܬܫܐ؟ ܡܢܕܝ ܬܪܝ، ܝܗܒܬ ܠܢ ܚܕܐ ܡܕܥܢܘܬܐ ܕܐܟܝ ܗܘܐ ܚܝܘܬܘܟܘܢ، ܡܢ ܓܒܐ ܕܚܝܘܬܐ، ܡܢ ܓܒܐ ܕܡܐܟܘܠܬܐ، ܡܢ ܓܒܐ ܕܦܠܫܐ، ܡܢ ܓܒܐ ܕܙܕܘܥܬܐ، ܡܢ ܓܒܐ ܕܩܢܛܐ ܦܪܝܫܐ. ܡܨܝܬܘܢ ܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ؟ ܐܚܢܢ ܡܢ ܦܪܩܬܐ ܕܫܢܬܐ ܕ90، ܫܘܪܐ ܠܗ ܐܚܢܢ 91 ܗܘܐ ܠܗ، ܐܡܪܚ ܠܗ، ܡܦܨܬܐ ܕܐܕܪ. انتفاضة ܕܗܘܐ ܠܗ ܫܢܬܐ ܕ91 ܒܝܪܚܐ ܕܐܕܪ. ܐܚܢܢ ܝܘܚ ܗܘܐ ܫܘܬܦ̈ܐ ܓܘ ܕܝܗ. ܫܘܪܝܚ ܡܢ ܓܪܒܝܐ ܕܐܬܪܐ، ܡܢ ܬܚܘܒܐ ܕܓܪܒܝܐ ܕܐܬܪܐ، ܐܝܬ ܗܘܐ ܠܢ ܬܪܝ ܫܘܦܢ̈ܐ، ܚܕ ܡܢܗ ܝܗܘܐ ܐܡܪܚ ܠܗ ܟܠ، ܘܗܘ ܫܘܦܐ ܐܚܪܢܐ ܝܗܘܐ ܡܪܓܐ. ܬܪܘܝ ܐܢܐ ܬܚܘܒ̈ܐ، ܬܪܘܝ ܐܢܐ ܫܘܦܢ̈ܐ ܝܠܗ ܐܣܝܪ̈ܐ ܬܘܪܟܝܐ، ܬܘܪܟܝܐ. ܩܐ ܒܘܬ ܗܕܟ، ܝܥܢܝ، ܒܢܝ̈ ܥܡܢ ܐܝܓܗ ܕܓܘ ܡܦܨܬܐ ܕܐܕܪ ܐܝܓܗ ܕܡܚܐ ܠܗ ܠܛܘܪܐ، ܒܢܝ̈ ܥܡܢ ܟܠܗ، ܝܥܢܝ، ܟܠܗ ܐܢܐ ܕܘܟܢ̈ܐ ܝܐܡܪܝ ܠܗ، ܒܬ ܥܪܒܝ ܝܐܡܪܝ ܠܗ الهجرة المليونية. ܥܕܢܐ ܕܐܢܫ̈ܐ ܣܝܩ ܠܗܘܢ، ܐܚܢܢ ܝܘܚ ܗܘܐ ܡܢܝܗܝ. ܥܕܢܐ ܕܫܘܬܐܣ ܠܗܘܢ ܓܘ ܕܐܢܐ ܬܪܝ ܫܘܦܢ̈ܐ، ܐܚܢܢ ܝܘܚ ܗܘܐ، ܝܥܢܝ، ܡܗܕܝܢܘܬܐ ܥܒܕܐ ܩܐ ܒܢܝ̈ ܐܘܡܬܢ ܓܘ ܕܐܢܐ ܬܪܝ ܫܘܦܢ̈ܐ. ܘܒܬܪ ܗܕܟ، ܒܬܪ ܒܚܕ ܝܪܚܐ، ܝܢ ܒܘܫ ܒܨܘܪܐ، ܡܨܐ ܠܢ ܩܕ ܒܬܪ ܗܕܟ ܐܚܢܢ ܐܬܚ ܘܦܬܚܚ ܩܢܛܪܘܢܐ ܕܝܢ ܓܘ ܫܘܦܢ̈ܐ ܘܦܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܓܪܒܝܐ ܕܐܬܪܐ، ܐܢ ܝܠܗ ܓܘ ܒܠܐ ܕܢܘܗܕܪܐ ܝܢ ܒܠܐ ܕܐܪܒܥܐ ܐܠܘ ܠܐܟܐ. ܫܘܪܐ ܠܢ ܓܘ ܡܬܘܬ̈ܐ ܡܫܚܘܕܐ ܒܦܘܠܚܢܢ ܐܘܡܬܢܝܐ، ܫܘܪܐ ܠܢ ܓܘ ܟܢܫܐ ܕܝܢ، ܫܘܪܐ ܠܢ ܢܝܚܐ ܢܝܚܐ ܒܢܝܐ ܫܘܬܐܣ̈ܐ ܕܝܢ، ܫܘܬܐܣ̈ܐ ܐܘܡܬܢܝ̈ܐ، ܩܕ ܐܢܝ ܗܘܝ ܗܘ ܐܣܐ ܕܡܨܚ ܐܓܪܬܢ ܐܘܡܬܢܝܬܐ ܡܡܛܚ ܠܗ ܩܐ ܒܢܝ̈ ܐܘܡܬܢ ܘܒܕܪ ܡܢ ܐܘܡܬܢ. ܐܝܟ ܕܝܘܢ ܒܐܡܪܐ ܐܝܐ ܝܗܘܐ ܫܪܝܬܐ ܕܫܢܬܐ ܕ91، ܝܢ ܩܕܡ ܡܢܗ ܒ90، ܘܗܐ ܒܬܪ ܗܕܟ ܐܬܝܐ ܝܘܚ ܐܚܢܢ ܒܫܢ̈ܐ ܟܠܗ ܐܢܝ ܕܝܠܗ، ܝܥܢܝ 92 ܘ3 ܘܗܠ ܗܕܝܐ، ܩܕ ܗܘܝܐ ܝܘܚ ܓܘ ܟܠܗ ܕܐܢܐ ܫܘܦܢ̈ܐ، ܓܘ ܒܓܕܕ، ܓܘ ܢܘܗܕܪܐ ܘܐܪܒܝܠ. ܗܠ 2003، 2003 ܥܕܢܐ ܕܝܠܗ ܫܘܠܛܢܐ ܕܒܓܕܕ ܦܪܩܐ، ܐܘܦ ܗܝܓܗ ܐܬܝܐ ܝܘܚ، ܨܠܝܐ ܝܘܚ ܠܕܫܬܐ ܕܢܝܢܘܐ، ܘܗܪ ܗܕܟ ܩܐ ܟܪܟܘܟ، ܝܢ ܩܐ ܒܓܕܕ، ܝܢ ܒܨܪܐ، ܘܫܪܟܐ ܕܫܘܦܢ̈ܐ. ܒܣ ܓܘ ܕܐܢܝ ܫܢ̈ܐ ܒܝܠ ܫܘܪܝܐ ܕ90 ܗܠ 2003، ܗܠܒܬ ܐܝܬ ܗܘܐ ܦܠܫܐ ܡܢ ܓܝܫܐ ܥܝܪܩܝܐ ܗܡܫܐ، ܠܐ؟ ܝܥܢܝ ܟܠܐ ܗܘܐ ܡܚܝ ܗܘܐ ܟܠܝ ܗܘܐ ܕܐܟܝ؟ ܠܐ، ܦܠܫܐ ܟܠܐ ܗܘܐ ܠܗ، ܫܢܬܐ ܕ91 ܕܝܪ ܗܘܐ ܠܗ ܐܚܪܢܐ ܐܡܪܝܟܝܐ ܥܒܝܕ ܗܘܐ ܠܗ fly zone ܠܐܟܐ. ܡܘܟܠܐ ܠܗܘܢ ܛܝܣܝܬ̈ܐ. ܗܐ، ܡܘܟܠܐ ܠܗ. ܐܝܢܐ ܗܘܐ ܗܘܐ ܠܗ ܒܝܠ ܬܪܝ، ܝܥܢܝ ܓܘ ܬܪܝ ܡܫܩܠ̈ܐ ܗܘܐ ܗܘܐ ܠܗ ܐܝܐ ܩܨܬ إنه ܡܢ ܓܝܣܐ. ܚܕ ܡܢܗ ܝܗܘܐ ܫܢܬܐ ܕ95 ܠܐܟܐ ܓܘ ܐܪܒܝܠ، ܐܝܬ ܗܘܐ ܠܢ ܫܘܬܦܬܐ ܓܘ ܚܕ ܦܠܫܐ ܗܘܐ ܗܘܐ ܠܗ، ܗܝܓܗ ܝܗܘܐ INC، ܐܡܪܝ ܠܗ مؤتمر المعارضة العراقية. ܕܪܩܘܒܠ ܕܫܘܠܛܢܐ، ܓܒܐ ܣܩܘܠܝܘܬܐ، ܝܐ. ܗܘܐ ܗܘܐ ܠܗ ܚܕ ܦܠܫܐ ܙܥܘܪܐ ܠܐܟܐ، ܐܝܢܐ ܐܚܟܝ ܠܐ ܝܗܘܐ ܗܪ ܗܕܟ، ܝܥܢܝ ܠܝܬ ܗܘܐ ܠܗ ܗܝ ܡܥܒܕܢܘܬܐ ܪܒܬܐ. ܫܢܬܐ ܕ96، ܗܝ ܥܕܢܐ ܕܗܘܐ ܝܗܘܐ ܟܘܬܫܐ ܒܝܠ ܬܪܝ ܓܒ̈ܐ ܩܘܪܕܝ̈ܐ، ܒܪܙܢܝ ܘܛܠܒܢܝ، ܡܘܥܒܕ ܠܗ ܩܕ ܒܪܙܢܝ ܩܪܐ ܩܐ ܫܘܠܛܢܐ ܕܒܓܕܕ ܩܕ ܐܬܐ ܠܗܝܪܬܐ ܕܝܗ. ܗܝ ܥܕܢܐ ܥܒܝܪ ܗܘܐ ܠܗ ܫܘܠܛܢܐ ܕܒܓܕܕ ܠܐܪܒܝܠ، ܗܘܐ ܗܘܐ ܠܗ ܚܘܙܕܓܐ، ܗܘܐ ܗܘܐ ܠܗ ܩܢܛܐ ܪܒܐ ܪܒܐ ܠܐ ܒܣܝܡܐ ܓܘ ܦܢܝܬܐ ܠܐܟܐ. ܐܚܟܝ ܐܢܐ ܬܪܝ ܡܢܕܝܢ̈ܐ ܗܘܝܐ ܝܠܗ. ܐܝܢܐ ܒܬܪ ܗܕܟ ܠܐ، ܩܕ ܗܘܐ ܗܘܐ ܠܗ ܣܘܙܓܪܐ ܘܒܬܪ ܗܕܟ ܗܠ 2003، ܘ2003 ܗܘܐ ܗܘܐ ܠܗ ܐܝ ܫܘܠܛܢܐ ܕܒܓܕܕ. ܘܓܘ ܕܐܗܐ ܙܒܢܐ ܕܟܘܬܫܐ ܕܓܘ ܛܘܪܐ، ܕܐܟܝ ܝܥܢܝ ܟܕ ܐܚܢܢ ܐܬܘܪ̈ܝܐ ܠܝܬ ܠܢ ܚܕ ܐܬܪܐ ܣܢܕܢܐ ܕܝܢ. ܡܐܝܟܐ ܐܬܝܐ ܗܘܐ ܣܢܕܬܐ، ܩܐ ܛܘܦܣܐ ܕܐܟܝ ܡܐܝܟܐ ܙܒܢܘܬܐ ܟܟܐ، ܡܐܟܘܠܬܐ ܩܐ ܕܐܢܝ ܐܢܫ̈ܐ ܦܠܫ̈ܐ، ܡܢܕܝܢ̈ܐ ܕܐܟܝ ܗܘܐ، ܝܥܢܝ ܕܐܟܝ ܡܬܓܒܪܘܬܐ ܗܘܐ ܡܢܕܝܢ̈ܐ. ܙܐ ܐܚܘܢܐ ܣܡܝܪ، ܐܝܢ ܒܪܢܫܐ ܐܢ ܗܘܐ ܡܗܘܡܢܐ، ܐܢ ܗܘܐ ܠܗ ܗܝܡܢܘܬܐ، ܐܝܟ ܕܝܠܗ ܐܡܝܪܐ ܡܪܢ، ܐܢ ܗܘܐ ܠܘܟ ܗܝܡܢܘܬܐ ܐܝܟ ܚܕ ܦܪܨܢܬܐ ܕܚܪܕܠܐ ܒܬ ܐܡܪܬ ܩܐ ܕܐܘܐ ܛܘܪܐ ܡܫܢܝ ܒܬ ܥܒܕ. ܪܒܐ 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 ܒܫܘܦܐ ܝܠܗ ܐܝܐ. ܒܪܢܫܐ ܐܝܓܗ ܕܗܘܐ ܠܗ ܗܝܡܢܘܬܐ، ܐܢܐ ܒܚܫܒܬܝ ܠܝܬ ܡܢܕܝ ܟܠܐ ܩܡܗ. ܠܝܬ ܡܢܕܝ ܟܠܐ ܩܡܗ. ܠܐ ܙܘܙܐ، ܠܐ ܝܘܕܥܐ، ܠܐ ܐܟܠܬܐ، ܠܐ ܫܬܝܬܐ، ܗܝܟ ܡܢܕܝ ܠܐ ܟܠܐ ܩܡܗ ܕܝ. ܐܚܟܝ ܗܘܐ ܠܗ ܗܝܡܢܘܬܐ، ܘܗܝܡܢܘܬܐ ܒܩܪܡܬܐ ܕܨܒܘܬܐ ܕܝܗ. ܐܚܢܢ ܪܒܐ ܡܢܕܝܢ̈ܐ ܥܒܕܚ ܗܘܐ ܠܗܘܢ، ܐܕܝܘܡ ܝܘܡܐ ܒܠܟܐ ܕܠܐ ܡܨܚ ܥܒܕܚ ܠܗܘܢ. ܐܝܢܐ ܪܒܐ ܡܢܕܝܢ̈ܐ ܥܒܕܚ ܗܘܐ ܠܗܘܢ ܓܘ ܚܝܘܬܢ، ܓܘ ܩܢܛܪܘܢܐ ܕܝܢ. ܐܝ ܩܒܠܚ ܗܘܐ ܒܡܘܕܝ ܐܝܟܠܐ ܗܘܐ، ܐܝ ܩܒܠܚ ܗܘܐ ܒܡܘܕܝ ܕܡܟܬܐ ܕܗܘܝܐ، ܐܝ ܩܒܠܚ ܗܘܐ ܕܐܟܝ ܕܗܘܝܐ ܚܝܘܬܢ. ܬܚܡܢܬܐ ܒܙܘܙܐ، ܒܡܠܐ، ܒܡܘܠܟܢܐ، ܒܕܘܠܬܟܪ، ܠܝܬ ܗܘܐ، ܠܝܬ ܗܕܟܐ ܬܚܡܢܬܐ. ܬܚܡܢܬܢ ܟܠܗ ܝܗܘܐ ܨܒܘܬܢ ܐܘܡܬܢܝܬܐ ܕܐܟܝ ܥܒܕܚ ܘܠܝܬܐ ܕܝܢ ܩܐ ܬܫܡܫܬܐ ܕܝܢ. ܐܝܐ ܝܗܘܐ. ܩܐ ܒܘܬ ܗܕܟ، ܪܒܐ ܡܢܕܝܢ̈ܐ ܦܫܝܛܐ ܗܘܝ ܗܘܐ. ܝܥܢܝ، ܩܕܡܝܬܐ ܗܝܪܝܬܐ ܐܚܢܢ ܐܬܝ ܗܘܐ ܠܢ ܡܢ ܚܒܪ̈ܘܬܢ، ܡܢ ܪ̈ܚܡܢ، ܡܢ ܒܢܝ̈ ܐܘܡܬܢ ܘܥܡܢ ܓܘ ܓܠܘܬܐ، ܕܝܢܐ ܓܘ ܐܬܪ̈ܘܬܐ ܕܓܠܘܬܐ، ܐܝ ܗܝܪܝ ܗܘܐ ܩܐ ܕܝܢ. ܡܨܚ ܗܘܐ ܙܒܢܚ ܗܘܐ ܙܝܢܐ ܕܝܢ، ܟܟܐ ܕܝܢ، ܐܘ ܕܝܘܚ ܣܢܝܩܐ ܐܠܗ ܕܝܢ. ܗܪ ܗܕܟ ܡܢ ܓܒܐ ܕܐܟܠܬܐ ܘܡܢ ܓܒܐ ܕܬܓܒܪܬܐ ܕܚܝܘܬܐ ܕܝܢ. ܐܝܟ ܕܡܘܕܟܪܝ، ܗܘ ܡܢܕܝ ܕܝܠܗ ܠܙܡ ܗܘ ܡܢܕܝ ܕܝܘܚ ܣܢܝܩܐ ܐܠܗ ܗܘ ܡܝܬܚ ܗܘܐ ܠܗ، ܗܘ ܝܘܚ ܣܢܝܩܐ ܐܠܗ ܗܘ ܡܝܬܚ ܗܘܐ ܠܗ. ܚܪܬܐ، ܐܝܟ ܓܘܠܐ، ܐܝܟ ܬܓܒܪܬܐ، ܝܥܢܝ ܕܘܟܬܐ ܕܦܝܫܬܐ، ܐܚܢܢ ܩܢܛܪܘܢܐ ܝܗܘܐ. ܟܠܢ ܡܚܕܕܐ ܦܝܫܚ ܗܘܐ. ܓܘ ܩܢܛܪܘܢ ܒܬ ܗܘܚ ܗܘܐ ܒܠܟܐ ܕܐܚܢܢ 40، 50 ܓܢܬ̈ܐ ܡܚܕܕܐ ܓܘ ܚܕ hall. ܗܕܟܐ ܬܓܒܪܚ ܗܘܐ ܠܗ. ܐܝܢܐ، ܝܥܢܝ ܡܨܝܚ ܬܓܒܪܚ ܠܗ ܓܢܢ ܓܘ ܕܗܘ ܡܬܚܐ، ܘܡܡܠܝܚ ܠܗ ܣܢܝܩܘܬܐ ܕܝܢ ܡܢ ܗܝܪܝܬܐ ܘܣܢܕܬܐ ܕܚܒܪ̈ܘܬܢ ܘܪ̈ܚܡܢ ܒܢܝ̈ ܐܘܡܬܢ ܓܘ ܓܠܘܬܐ. ܒܣܝܡܐ ܪܒܐ ܣܒܒ ܚܕ ܐܝܟ ܕܝܝ ܩܕ ܝܠܗ ܩܝܡܐ ܓܘ ܡܥܪܒܐ ܘܠܐ ܝܕܥ ܗܘܐ ܐܝܟܢܝܘܬܐ ܕܠܐܟܐ، ܡܢ ܗܕܟ ܐܝܬ ܪܒܐ ܐܚܘܬܝ ܒܚܫܒܢ ܩܕ ܒܥܝ ܝܕܥܝ ܕܐܟܝ ܗܘܐ، ܘܐܦ ܐܝܐ ܝܠܗ ܚܕܐ ܡܢܬܐ ܡܢ ܬܫܥܝܬܐ ܩܪܝܛܝܩܝܬܐ ܕܐܘܡܬܢ ܐܬܘܪܝܬܐ. ܗܝܓܗ ܡܢ ܗܕܟ ܐܚܢܢ ܣܢܝܩܐ ܝܘܚ ܗܡܫܐ ܡܕܟܪܚ ܒܘܬ ܕܐܢܝ ܡܢܕܝܢ̈ܐ، ܒܘܬ ܕܐܢܝ ܩܘܡܝܬ̈ܐ ܕܝܢܐ ܗܘܝܐ، ܘܐܝܐ ܚܕܐ ܐܦܬܐ ܪܒܐ ܒܣܝܡܬܐ ܝܠܗ. ܣܒܒ ܠܐ ܝܕܥܢ ܐܢ ܐܝܬܠܢ ܒܢܝ̈ ܐܘܡܬܢ ܟܬܝܒܐ ܝܢܐ ܟܬܒ̈ܐ، ܡܘܦܠܛܐ ܟܬܒ̈ܐ ܬܐܪܝܟܝ̈ܐ ܒܘܬ ܕܗܘ ܙܒܢܐ، ܒܘܬ ܕܐܗܐ ܓܕܫܐ، ܕܐܢܝ ܡܢܕܝܢ̈ܐ ܠܐ ܝܕܥܢ، ܒܣ ܐܚܢܢ ܣܢܝܩܬܐ ܝܠܗ ܟܠ ܕܝܠܗ ܥܒܝܪܐ ܓܘ ܗܕܟܐ ܢܣܝܢ̈ܐ، ܩܕ ܝܗܒܠ ܠܢ ܚܕܐ ܡܕܥܢܘܬܐ ܕܐܟܝ ܗܘܐ، ܩܕ ܐܚܢܢ ܦܪܡܚ ܠܗ ܩܐ ܝܘܒܠ̈ܐ ܕܝܢܐ ܒܐܬܝܐ ܕܦܪܡܝ ܕܐܟܝ ܗܘܐ. ܒܣܡܐ ܓܢܘܟܘܢ. ܒܣ ܡܢ ܒܬܪ 2003، ܐܬܝܢܐ ܫܘܚܠܦ̈ܐ ܘܡܘܪܡ ܠܗܘܢ، ܡܠܐ ܫܡܐ، ܫܘܠܛܢܐ ܒܥܬܝܐ. ܘܗܠ ܐܕܝܘܡ ܝܘܡܐ ܠܐ ܝܕܥܢ، ܒܬ ܒܩܪܢ ܘܗܠܒܬ ܒܬ ܝܗܒܬ ܠܢ ܡܕܥܢܘܬܐ ܕܐܟܝ ܐܢܬ ܒܚܙܝܐ ܝܠܗ. ܒܣ ܡܢ ܕܐܟܝ ܒܚܙܝܐ ܟܕ ܒܢܝ̈ ܐܘܡܬܢ، ܡܢ ܟܠܗ ܚܣܝܪ̈ܘܬܐ ܐܚܪ̈ܢܐ، minorities ܕܥܡܐ، ܡܢ ܟܠܗ ܒܢܝ̈ ܥܝܪܩ، ܗܘܐ ܠܗܘܢ ܕܒܚ̈ܐ، ܐܢ ܗܘܝܐ ܒܘܬ ܣܗܕ̈ܐ، ܗܘܐ لهم ܣܗܕ̈ܐ، ܗܘܐ لهم ܕܡܐ، ܐܢܫ̈ܐ ܐܚܘܬܐ ܡܢ ܦܪ̈ܨܘܦܐ ܕܥܒܝܪܗ ܒܫܢ̈ܐ ܠܒܝܬ ܐܣܝܪ̈ܐ، ܩܐ ܡܢܦܠܬܐ ܕܐܗܐ ܫܘܠܛܢܐ ܩܕ ܒܢܝ̈ ܥܡܢ ܘܥܡ̈ܐ ܐܚܪ̈ܢܐ ܕܚܝܐ ܝܢܐ ܩܕ ܫܩܠܝ ܚܐܪܘܬܐ ܘܫܩܠܝ ܙܕܩ̈ܐ ܐܢܫܝ̈ܐ ܘܐܘܡܬܢܝ̈ܐ. ܡܨܬ ܐܡܪܬ ܠܢ ܡܢ ܕܗܘ ܙܒܢܐ ܘܗܠ ܐܕܝܘܡ ܝܘܡܐ ܠܡܐ ܡܛܐ ܠܢ؟ ܝܥܢܝ ܐܢܐ ܘܒܚܫܒܢ ܪܒܐ ܐܚܘܬܝ ܕܝܢܐ ܓܘ ܐܬܪ̈ܘܬܐ ܕܓܠܘܬܐ ܒܥܝ ܦܪܡܝ، ܘܗܠܒܬ ܐܝ ܒܬ ܗܘܬ ܪܥܝܢܐ ܘܚܕ ܦܪܨܘܦܐ ܚܕ ܐܘܡܬܢܝܐ ܚܝܢܐ ܠܐܟܐ. ܒܚܕܘܬܐ. ܗܠܒܬ ܐܚܘܢܐ ܣܡܝܪ، ܐܢܐ ܝܘܢ ܚܕ ܒܪܢܫܐ ܠܐ ܒܣܢܝܘܬܐ ܒܫܠܡܢ. ܠܐ، ܠܐ، ܝܥܢܝ، ܐܝܬ ܠܝ ܒܐܘܪܘܬܐ ܒܓܢܝ ܩܕ ܪܒܐ ܪܒܐ ܐܘܐ ܡܠܘܐܐ، ܝܢ ܐܘܐ ܕܘܓܡܐ، مبدأ ܕܫܠܡܐ ܝܠܗ، ܝܥܢܝ ܫܠܡܬܐ، استسلام، ܝܠܗ، ܝܢ ܒܪܟܬܐ، ܝܢ ܪܩܬܐ، ܝܘܢ ܪܒܐ ܪܒܐ ܪܚܩܐ ܝܠܗ ܡܢܝ. ܐܚܟܝ ܫܪܪܐ ܓܪܓ ܒܢܝ̈ ܐܘܡܬܢ ܝܕܥܝ ܠܗ. ܐܝܟܢܝܘܬܐ ܕܐܘܡܬܢ ܓܪܓ ܒܢܝ̈ ܐܘܡܬܢ ܝܕܥܝ ܠܗ. ܐܚܘܠܬܐ ܕܒܢܝ̈ ܥܡܢ ܓܪܓ، ܐܚܢܝ ܓܪܓ ܗܘܚ ܫܪܝܪ̈ܐ ܡܢ ܓܢܢ ܘܓܪܓ ܗܘܚ ܫܪܝܪ̈ܐ ܡܢ ܐܘܡܬܢ. ܡܠܘܐܐ أول. ܝܥܢܝ ܒܕܘܙܘܬܐ ܐܝܟ ܪܥܝܢܝ ܦܪܨܘܦܝܐ، القدر ܝܢ النسبة ܕܠܐ ܝܢ ܕܒܚܝܬܐ ܕܥܡܢ، ܠܐ ܝܢ ܕܒܚܝܬܐ ܕܐܘܡܬܢ، ܡܬܚܐ ܕܐܢܐ ܫܢ̈ܐ ܟܠܗ. ܝܥܢܝ ܐܢ ܐܡܪܚ ܐܚܢܢ ܡܢ ܫܪܝܬܐ ܕܐܫܬܝ̈ܐ، ܕܕܪܐ ܕܝܠܗ ܥܒܝܪܐ، ܘܗܠ ܗܕܝܐ، ܐܢ ܐܬܚ ܚܙܚ ܐܘܡܘܬܐ ܠܐܟܐ، ܐܢ ܫܩܠܚ ܥܪܒܝܐ، ܗܘ ܡܢܕܝ ܕܒܥܝ ܗܘܐ ܫܘܚܠܦ ܠܗ، ܗܘ ܛܘܟܣܐ ܦܫܝܐ ܫܘܚܠܦ ܠܗ، ܐܬܐ ܠܗ ܚܕ ܛܘܟܣܐ ܐܚܪܢܐ، ܐܢܝ ܐܕܝܘܡ ܗܘܠܗ ܚܟܡܐ، شيعة، ܟܐ ܒܟܝ ܗܘܐ ܟܠ ܐܢܐ ܫܢ̈ܐ ܩܕ ܐܚܢܢ ܙܠܝܡܐ ܝܘܚ، ܠܐ ܝܠܗ ܫܒܩܐ ܒܟܚ ܠحسن وحسين، ܐܕܝܘܡ ܗܘܠܗ ܐܢܝ ܚܟܡܐ ܠܗ ܐܬܪܐ. ܐܢ ܐܬܚ ܠܩܘܪܕܝܐ، ܩܘܪܕܝܐ ܐܕܝܘܡ فدرالية، ܗܝܟ ܥܕܢܐ ܓܘ ܡܬܚܐ ܕܐܢܐ ܫܢ̈ܐ ܟܠܗ ܠܐ ܝܠܗ ܪܓܫܐ ܒܚܝܠܐ ܕܝܗ، ܒܚܐܪܘܬܐ ܕܝܗ، ܒܡܨܝܬܐ ܕܝܗ ܐܕܝܘܡ ܝܘܡܐ، ܡܐܟ ܕܝܠܗ ܐܕܝܘܡ. ܐܢ ܝܠܗ ܓܘ ܒܓܕܕ ܝܢ ܐܢ ܝܠܗ ܓܘ ܓܪܒܝܐ ܕܐܬܪܐ ܠܐܟܐ. ܘܫܪܟܐ ܕܐܘܡܘܬܐ ܐܚܪܢܐ. ܐܚܟܝ ܐܚܢܢ ܐܝܟ ܐܘܡܬܐ ܐܬܘܪܝܬܐ، ܒܕܘܙܘܬܐ، ܓܪܓ ܗܘܐ ܓܘ ܕܐܢܐ ܡܘܪ̈ܕܢܐ، ܕܐܢܐ ܐܘܡܬܢܝ̈ܐ، ܕܐܢܐ ܦܘܠܝܛܝܩܝ̈ܐ ܕܝܢ، ܓܪܓ ܗܘܐ ܠܗ ܟܠܝܬܐ ܠܡܠܘܐܐ ܐܘܡܬܢܝܐ ܕܝܢ. ܐܚܢܢ ܡܢ 2003، ܐܚܢܢ ܓܘ 2003، ܐܝܟ ܐܘܡܬܐ ܟܐ ܐܡܪܝ، ܘܚܫܒܢ ܟܠܝܗܝ، ܝܥܢܝ، ܐܝܬ ܐܘܝܘܬܐ ܠܚܕ ܡܢܝܢܐ ܕܐܘܡܬܢ ܐܬܘܪܝܬܐ ܓܘ ܐܬܪܐ ܕܥܝܪܩ، ܩܘܪܒܐ ܕ1 ܡܠܝܘܢ ܘܦܠܓܐ ܦܠܛܚ. ܐܘܟܝ؟ ܐܕܝܘܡ ܝܘܡܐ، ܐܢ ܐܬܢ ܐܢܐ ܚܙܢ ܡܢܝܢܐ ܕܐܘܡܬܐ ܕܝܝ ܟܡܐ ܝܠܗ ܦܝܫܐ ܓܘ ܐܬܪܐ ܠܐܟܐ، ܚܕ ܡܢܕܝ ܡܥܓܒܢܐ. ܡܬܚܐ ܕܐܢܐ 15 ܫܢ̈ܐ ܕܥܒܪ. ܐܢ ܐܬܢ ܚܙܢ ܟܡܐ ܫܘܦܐ ܐܝܬ ܠܝ ܐܢܐ ܓܘ ܦܘܣܩܢܐ ܦܘܠܝܛܝܩܝܐ ܕܐܬܪܐ، ܐܢ ܓܘ ܒܓܕܕ ܝܢ ܓܘ ܓܪܒܝܐ ܕܐܬܪܐ، ܒܚܙܢ ܠܝܬܢ، ܠܝܬ ܠܝ ܗܝ ܫܘܬܦܬܐ ܒܗܝܟ ܦܨܠܐ. ܐܚܟܝ ممكن ܗܘܝܐ ܝܠܗ ܩܐ ܡܫܟܠܬܐ ܕܐܝܐ ܨܘܪܬܐ، ܩܐ ܫܦܪܢܬܐ ܕܐܘܐ ܫܟܠܐ، إنه ܕܘܠܗ ܐܝܬܢ ܚܕ وزير ܠܐܟܐ، ܘܐܝܬܢ ܐܢܐ ܐܪܒܥܐ ܚܡܫܐ ܦܪܠܡܢܝ̈ܐ، MP، ܕܝܢܐ ܓܘ ܒܓܕܕ ܝܢ ܓܘ ܐܩܠܝܡܐ ܠܐܟܐ. ܐܢ ܐܬܚ ܚܙܚ ܫܪܝܟܘܬܐ ܕܥܡܢ ܐܬܘܪܝܐ ܡܢ ܫܒܒ̈ܐ ܕܝܗ، ܐܢ ܝܠܗ ܥܪܒܝܐ ܝܢ ܝܠܗ ܩܘܪܕܝܐ، ܓܘ ܡܕܒܪܢܘܬܐ ܕܐܬܪܐ، ܐܢ ܝܠܗ ܓܘ ܒܓܕܕ ܝܢ ܓܘ ܐܩܠܝܡܐ ܠܐܟܐ، ܒܚܙܢ ܗܝ ܫܪܝܟܘܬܐ ܠܝܬܢ. ܐܝܓܗ ܕܐܡܪܢ ܫܪܝܟܘܬܐ، ܕܐܟܝ ܫܪܝܟܘܬܐ؟ ܪܒܐ ܨܦܝܝ ܦܪܡܢ ܐܢܐ ܡܢܝܢܝ ܟܡܐ ܝܠܗ ܐܕܝܘܡ، ܒܨܘܪܐ ܝܘܢ ܠܐ، ܐܚܟܝ ܒܥܝܢ ܗܩܘܝܬܝ ܐܢܝ ܕܝܠܗ ܡܕܒܩܐ ܡܢ ܕܐܘܐ ܡܢܝܢܐ. ܒܥܝܢ ܗܩܘܝܬܝ ܐܢܝ ܕܝܠܗ ܡܕܒܩܐ ܡܢ ܗܝܝܘܬܝ ܐܘܡܬܢܝܬܐ ܕܐܝܬ ܠܝ ܐܢܐ 7000 ܫܢ̈ܐ ܓܘ ܕܐܝܐ ܐܪܥܐ. ܐܝܟܐ ܕܓܘܓܬ ܐܕܝܘܡ ܝܘܡܐ ܓܘ ܐܬܪܐ ܕܥܝܪܩ، ܐܝܟܐ ܕܓܘܓܬ ܟܠ ܦܣܘܥܬܐ ܕܡܫܢܬ ܠܗ ܠܓܪܡܐ ܕܣܗܕ̈ܐ، ܝܢ ܠܩܝܡܝܬܐ، ܝܢ ܠܝܪܬܘܬܐ ܕܝܢ ܐܕܝܘܡ ܒܐܬܝ ܡܫܟܚܬ ܠܗ. ܐܚܢܢ ܝܘܚ ܒܢܘܢ̈ܐ ܕܐܬܪܐ ܐܨܠܝܐ. ܒܥܝܢ ܗܩܘܬܝ ܠܐ ܝܗ ܗܝܝܘܬܐ. ܠܐ ܝܘܢ ܚܙܝܐ ܠܗ ܐܕܝܘܡ. ܒܐܬܢ ܒܚܙܢ ܟܡܐ ܡܬܘ̈ܬܐ ܓܘ ܓܪܒܝܐ ܕܐܬܪܐ ܠܐܟܐ. 57 ܡܬܘ̈ܬܐ ܐܝܬܠܢ، ܐܝܬ ܦܫܛܬܐ ܕܐܝܕܐ ܐܠܗ ܡܢ ܓܒܐ ܩܘܪܕܝܐ، ܩܕ ܕܐܟܝ ܡܨܝ ܐܝܐ ܡܬܐ ܫܩܠܝ، ܐܝܐ ܥܝܢܐ ܕܡܝ̈ܐ ܕܘܪܝ ܠܗ، ܐܘܐ ܒܝܬܐ ܒܢܢ ܠܐܟܐ ܠܐ ܒܪܙܝܘܬܐ ܕܐܢܫ̈ܐ ܕܡܬܐ، ܘܫܪܟܐ ܕܩܨܬܐ. ܐܝܬܢ courts، ܚܫܐ ܝܘܚ المحاكم، ܦܠܛܐ ܝܠܗ ܦܘܣܩܢ̈ܐ، ܦܘܣܩܢ̈ܐ ܐܝܢܐ ܠܐ ܝܠܗ ܐܬܝܐ ܠܐܝܬܘܬܐ، ܠܐ ܝܠܗ ܫܪܘܪ ܠܗ ܠܐܝܬܘܬܐ. ܝܥܢܝ ܐܦܢ ܫܘܠܛܢܐ ܒܐܡܪܐ ܝܠܗ ܩܕ ܐܢܬ ܙܕܩܘܟ ܝܢܐ ܐܪܒܥܐ ܝܠܗ، ܒܣ ܐܢܐ ܓܢܒ̈ܐ، ܐܢܐ ܙܒܛܢ̈ܐ ܠܐ ܝܢܐ ܡܪܦܝܐ. ܘܫܘܠܛܢܐ ܠܐ ܝܠܗ ܥܒܕܐ ܗܝܟ. ܠܐ ܝܠܗ ܡܨܝܐ، ܘܠܐ ܝܠܗ ܥܒܕܐ، ܘܠܐ ܝܠܗ ܡܨܝܐ ܥܒܕ ܚܕ ܠܐ ܝܠܗ ܡܨܝܐ ܝܢ ܠܐ ܒܥܝܐ ܡܨܝܐ. ܬܪܘܝ ܝܠܗ. ܬܪܘܝ ܝܠܗ. ܐܝܬܢ ܚܕܟܡܐ ܫܘܦܢ̈ܐ ܠܐ ܝܠܗ ܡܨܝܐ. ܠܐ ܡܨܐ. ܣܒܒ ܥܫܝܪܬܐ ܝܠܗ. ܐܝܕܐ ܒܪܫ ܐܝܕܐ ܝܠܗ ܡܘܕܝ. ܐܝܕܐ ܒܪܫ ܒܣܡܐ ܓܢܗ. ܘܐܝܬܢ ܫܘܦܢ̈ܐ ܐܚܪ̈ܢܐ ܗܘ ܠܐ ܒܥܝ. ܠܐ ܒܥܝ، ܠܐ ܡܨܝܐ. ܒܐܬܬ ܒܬܪ ܗܕܟ ܠܡܠܘܐܐ ܫܩܠܬ ܠܗ ܟܠܢܐܝܬ. ܐܚܢܢ ܐܝܟܐ ܝܘܚ ܐܝܟ ܐܘܡܬܐ. ܠܐ ܐܝܟ ܬܘܕܝܬܐ. ܡܢ ܒܬܪ 2003، ܐܝܟ ܐܘܡܬܐ ܐܝܟܐ ܝܘܚ. ܢܝܚܐ ܒܢܝܚܐ ܐܕܝܘܡ ܦܝܫܐ ܝܘܚ ܬܘܕܝܬܐ. ܓܘ ܒܓܕܕ، ܓܘ ܦܪܠܡܢ ܩܪܝ ܠܢ مسيحي. ܠܐܟܐ ܩܪܝ ܠܢ مسيحي. ܟܕ ܐܚܢܢ ܝܘܚ ܐܘܡܬܐ، ܗܝܝܘܬܐ ܐܘܡܬܢܝܬܐ ܐܝܬܠܢ. ܐܝܐ ܝܠܗ ܡܦܫܡܢܬܐ ܩܕ ܠܐܟܐ ܠܐ ܝܘܚ ܫܡܥܝܐ. ܫܡܐ ܐܬܘܪܝܐ ܠܐ ܫܡܥܝܐ ܠܗ، ܡܫܝܚܝܘܬܐ. ܐܦ ܠܫܢܐ ܐܬܘܪܝܐ ܠܐ ܝܘܚ ܫܡܥܝܐ ܠܗ. ܠܝܬ، ܝܥܢܝ، ܐܦ ܓܘܢܐ ܠܐ ܝܢܐ ܒܥܒܕܐ ܡܘܕܘܝܐ ܒܠܫܢܐ ܐܬܘܪܝܐ، ܒܩܪܝܐ ܠܗ اللغة السريانية، ܟܕ ܠܫܢܐ ܣܘܪܝܝܐ ܝܠܗ ܠܫܢܐ ܕܥܕܬܐ. ܠܝܬܠܢ ܫܘܠܐ ܒܥܕܬܐ ܟܐ ܐܘܡܬܐ، ܐܝܬܠܢ ܬܪܝ ܠܫܢ̈ܐ، ܚܕ ܠܫܢܐ ܝܠܗ ܠܫܢܐ ܐܬܘܪܝܐ ܕܪܝܐ، ܐܘ ܐܚܪܢܐ ܠܫܢܐ ܣܘܪܝܝܐ. ܠܐ ܩܪܬ ܫܡܐ ܕܚܕ ܬܪܝ ܠܫܢ̈ܐ ܒܚܕ ܫܡܐ. ܩܐ ܗܕܟܐ، ܝܥܢܝ، ܠܐ ܒܐܘܪܚܐ ܕܠܫܢܐ ܒܩܒܠ ܠܫܢܐ ܐܬܘܪܝܐ ܘܠܐ ܫܡܐ ܕܐܘܡܬܐ ܒܩܪܝܐ ܠܗ ܡܫܝܚܝܐ. ܡܢ ܗܕܟ ܪܒܐ ܡܦܫܡܢܬܐ. ܩܐ ܒܘܬ ܗܕܟ، ܐܕܝܐ ܐܢܐ ܟܠܗ ܝܢܐ ܚܠܘܨܝܐ، ܐܢܐ ܟܠܗ ܝܠܗ، ܝܥܢܝ، ܝܠܗ ܕܥܪܬܐ ܕܠܒܬܪܐ، ܨܒܘܬܢ ܐܘܡܬܢܝܬܐ ܕܝܪܐ ܠܒܬܪܐ ܝܠܗ. ܒܝܕܥܝܐ ܕܐܟܝ. ܝܥܢܝ، ܐܢܐ ܠܐ ܨܠܡܢܢ، ܗܢܝܢܐ ܕܐܘܡܬܝ ܐܢܐ، ܐܚܘܢܝ ܣܡܝܪ، ܗܢܝܢܐ ܕܐܘܡܬܝ ܠܐ ܝܠܗ ܓܘ ܚܕ وزير ܓܘ ܒܓܕܕ، ܝܢ وزير ܓܘ ܐܩܠܝܡܐ، ܚܡܫܐ برلمانيين ܠܐܟܐ ܘܚܡܫܐ برلمانيين ܠܐܟܐ، ܝܢ ܒܩܪܢ ܐܢܐ ܒܠܫܢܐ. ܠܐ ܝܠܗ ܐܘܐ ܗܢܝܢܐ ܕܐܘܡܬܝ. ܗܢܝܢܐ ܕܐܘܡܬܝ ܝܠܗ إنه ܕܐܟܝ ܐܘܐ ܒܪܢܫܐ ܐܬܘܪܝܐ ܕܪܓܫ ܒܓܢܗ ܝܠܗ ܒܪܢܫܐ ܚܕ، رقم ܚܕ، ܠܐ ܝܠܗ ܕܬܪܝ، ܠܐ ܝܠܗ ܕܬܠܬܐ، ܠܐ ܝܠܗ ܒܪ ܥܪܒܝܐ ܘܒܪ ܩܘܪܕܝܐ، ܠܐ. ܪܓܫ ܝܠܗ ܒܪܢܒܪ، ܝܠܗ ܓܘ ܚܕ ܫܘܝܐ، ܓܘ ܚܕ ܫܘܝܐ ܡܢ ܥܪܒܝܐ، ܡܢ سني، ܡܢ شيعي، ܡܢ ܩܘܪܕܝܐ، ܡܢ ܕܘ. ܐܢܐ ܐܟܐ ܝܠܗ ܩܪܡܬܝ. ܐܝܐ ܪܘܚܐ، ܩܡܘ؟ ܣܒܒ ܐܝܐ ܒܕ ܝܗܒܐ ܒܒܪܘܬܐ ܒܓܢܗ. ܐܘܐ ܒܪܢܫܐ ܐܝܓܗ ܕܪܓܫ ܒܒܪܘܬܐ ܒܓܢܗ ܕܝܗ، ܒܬ ܗܘܐ ܠܗ ܒܒܪܘܬܐ ܚܪܬܐ ܒܗܝܝܘܬܐ، ܚܪܬܐ ܒܬ ܗܘܐ ܠܗ، ܐܡܪܚ ܠܗ، ܒܬ ܗܘܐ ܠܗ ܚܕ ܚܘܒܐ ܩܐ ܕܐܝܐ ܗܝܝܘܬܐ، ܘܒܬܪ ܗܕܟ ܗܘ ܚܘܒܐ ܡܘܬ ܩܕ ܕܐܟܝ ܒܘܫ ܙܘܕܐ ܦܠܚ ܩܐ ܡܛܘܪܢܘܬܐ ܕܐܝܐ ܗܝܝܘܬܐ ܐܘܡܬܢܝܬܐ ܕܝܗ. ܒܣ ܐܬܐ ܠܗ ܚܕ ܒܘܩܪܐ ܠܐܟܐ، ܡܘܕܝ ܝܬܘܢ ܒܚܫܒܐ ܩܕ ܐܢܝ ܛܠܘܡܝ̈ܐ ܘܐܢܝ ܐܝܟܢܝܘܬܐ ܡܘܕܘܝܐ ܝܢܐ ܩܕ ܐܬܘܪܝܐ ܫܒܩ ܠܐܬܪܐ ܘܐܙܠ ܠܐܬܪ̈ܘܬܐ ܕܓܠܘܬܐ، ܝܢ ܥܪܩܬܐ ܕܐܬܘܪ̈ܝܐ ܘܫܒܩܬܐ ܕܡܘܠܟܢ̈ܐ ܕܝܗ ܘܐܪ̈ܥܬܐ ܕܝܗ ܠܐܟܐ ܡܘܕܝ ܠܢ ܩܕ ܐܚܢܢ ܒܘܫ ܝܘܚ ܦܝܫܐ ܡܚܝܠܐ ܘܐܢܫ̈ܐ ܒܫܩܠܐ ܝܢܐ ܠܐܪ̈ܥܬܢ ܘܒܙܒܛܐ. ܐܟܐ ܐܘܐ ܡܠܘܐܐ، ܐܘܐ ܝܕܥܚ، ܐܝܓܗ ܠܐܟܐ ܐܘܐ ܚܕ ܡܠܘܐܐ ܝܠܗ، ܐܚܘܢܝ ܣܡܝܪ، ܐܢܐ ܕܐܟܝ ܡܗܓܢ. ܗܕܝܐ ܐܕܝܘܡ ܐܚܢܢ، ܐܢܐ ܠܐ ܝܘܢ ܡܟܝܘܡܐ ܠܗ ܫܟܠܐ، ܐܚܘܢܐ ܣܡܝܪ. ܐܢܐ ܝܗܒܢ ܗܘ ܡܢܕܝ ܕܝܠܗ ܠܐܪܥܐ. ܐܢܐ ܠܐ ܝܘܢ ܡܨܘܘܬܐ ܚܕ ܐܢܫܐ ܦܘܠܝܛܝܩܝܐ ܠܐܟܐ ܓܪܓ ܐܡܪܢ ܦܠܢ ܡܢܕܝ، ܡܛܫܢ ܠܒܢܝ̈ ܐܘܡܬܝ ܦܠܢ ܡܢܕܝ، ܗܘ ܐܚܪܢܐ ܡܟܣܢ ܒܗܘ ܦܨܠܐ، ܠܐ. ܐܚܢܢ ܐܝܟ ܕܐܡܝܪܝ ܓܪܓ ܗܘܚ ܫܪܝܪ̈ܐ ܡܢ ܓܢܢ ܘܡܢ ܐܘܡܬܢ ܘܡܚܙܚ ܠܗ ܐܝܟܢܝܘܬܐ ܕܐܘܡܬܢ ܟܠܢܐܝܬ. ܗܕܝܐ ܐܘܐ ܫܟܠܐ ܕܡܘܚܙܐ ܠܝ ܐܢܐ، ܗܠܒܬ ܐܘܐ ܐܝܬ ܠܗ ܣܒܒ̈ܐ. ܐܘܐ ܠܐ ܝܠܗ ܐܬܝܐ ܗܕܟܐ ܗܒܣ. ܣܒܒ̈ܐ ܕܝܗ ܐܢܐ ܒܚܫܒܬܝ ܚܕܟܡܐ ܡܢܗ ܝܠܗ ܐܣܝܪܐ ܝܠܗ ܒܝܢ ܐܚܢܢ ܐܝܟ ܐܘܡܬܐ، ܘܚܕܟܡܐ ܡܢܗ ܐܣܝܪܐ ܝܠܗ ܒܘܕܪ ܡܢ ܐܘܡܬܐ ܕܝܢ. ܚܠܘܨܝܐ ܕܝܠܗ ܒܪܝܐ ܠܟܠܗ ܐܬܪܐ. ܩܐ ܒܘܬ ܗܕܟ، ܝܥܢܝ، ܐܝܐ ܕܝܪܬܐ ܕܠܒܬܪܐ ܐܝܟ ܕܡܘܕܟܪܢ، ܝܥܢܝ، ܡܬܚܐ ܡܢ 2003 ܗܠ ܐܕܝܐ ܕܐܢܐ 15 ܫܢ̈ܐ، ܕܨܒܘܬܢ ܐܘܡܬܢܝܬܐ، ܠܗܘ ܫܘܝܐ ܕܡܘܕܟܪܝ ܐܢܐ. ܗܠܒܬ ܐܝܬ ܠܗ ܣܒܒ̈ܐ. ܐܝܟ ܕܐܡܝܪܝ ܣܒܒ̈ܐ ܡܢܗ ܝܠܗ ܐܣܝܪܐ ܒܐܘܡܬܢ، ܘܐܝܬܢ ܣܒܒ̈ܐ ܠܐ ܘܕܪ ܡܢ ܐܘܡܬܢ ܝܠܗ. ܐܢ ܕܝܢܐ ܘܕܪ ܡܢ ܐܘܡܬܢ ܐܢܝ ܐܣܝܪܐ ܝܠܗ ܗܪ ܟܠܢܐܝܬ ܟܠܗ ܐܬܪܐ. ܝܥܢܝ، ܐܝܓܗ، ܝܥܢܝ، ܐܢ ܡܢܕܝܢ̈ܐ، ܐܢ ܩܘܡܝܬ̈ܐ ܕܒܪܐ ܠܗ ܓܘ ܐܬܪܐ ܕܥܝܪܩ ܗܘܝܐ ܝܠܗ ܠܟܠܗ ܐܬܪܐ. ܒܝܕܥܝܐ ܕܐܟܝ. ܐܚܟܝ ܐܚܢܢ ܒܘܫ ܝܠܗ ܦܝܫܬܐ ܡܘܒܝܢܬܐ، ܡܣܒܒ ܡܢܝܢܢ ܒܘܫ ܒܨܘܪܐ ܝܗܘܐ، ܒܝܕܥܝܐ ܕܐܟܝ، ܘܐܝܬܠܢ ܦܪܝܫܘܬܐ ܐܝܟ ܐܘܡܬܐ، ܝܥܢܝ ܡܢ ܓܒܐ ܕܐܘܡܬܢܝܘܬܐ، ܗܝܝܘܬܐ ܐܘܡܬܢܝܬܐ، ܡܢ ܓܒܐ ܕܬܘܕܝܬܐ ܘܚܝܐ ܓܘ ܡܘܫܠܡܢܘܬܐ. ܦܐ ܐܝܐ ܐܘܐ ܚܠܘܨܝܐ ܘܕܪ ܡܢ ܐܘܡܬܢ ܒܗܘ ܫܘܝܐ ܝܠܗ ܐܬܝܐ. ܐܝܢܐ ܡܠܘܐܐ ܕܝܢ ܐܝܟ ܣܒܒ̈ܐ ܕܝܠܗ، ܝܥܢܝ ܓܘ ܐܘܡܬܢ، ܬܡܐ ܝܠܗ ܩܨܬ. ܐܢ ܝܠܗ ܗܘ ܦܘܠܓܐ ܕܝܠܗ ܒܪܝܐ ܓܘ ܐܘܡܬܐ ܕܝܢ، ܐܢ ܝܠܗ ܓܘ ܓܒܢ، ܝܢ ܐܢ ܝܠܗ ܓܘ ܫܘܬܐܣܢ، ܝܢ ܐܢ ܝܠܗ ܓܘ ܥܕܬܬܢ، ܝܢ ܗܝ ܡܥܒܕܢܘܬܐ، ܝܢ ܗܘ ܦܘܠܚܢܐ ܐܘܡܬܢܝܐ ܕܡܘܬ ܩܕ ܗܘܐ ܠܗ ܡܥܒܕܢܘܬܐ ܩܕ ܚܪܒܣ ܠܗ ܨܒܘܬܢ ܒܘܫ ܙܘܕܐ ܠܩܕܡܐ. ܠܐ ܝܠܗ ܗܘܝܐ ܒܗܘ ܫܘܝܐ، ܠܐ ܝܠܗ ܗܘܝܐ ܒܗܘ ܫܘܝܐ ܕܝܠܗ لازم. ܝܥܢܝ ܕܐܟܝ؟ ܝܥܢܝ ܐܢܐ، ܐܚܢܢ ܐܝܬܠܢ ܪܒܐ ܩܨܬ̈ܐ، ܪܒܐ ܩܨܬ̈ܐ ܓܘ ܐܬܪܐ. ܐܕܝܘܡ ܬܚܡܘܢܐ ܝܘܚ، ܐܡܪܚ ܐܢ ܗܘܐ ܗܘܐ ܠܢ، ܝܥܢܝ ܗܘܐ ܗܘܐ ܠܢ ܚܕ ܦܣܘܥܬܐ ܓܘ ܦܘܠܚܢܢ ܐܘܡܬܢܝܐ، ܠܐ ܒܬ ܕܗܘ ܫܘܝܐ ܕܝܘܚ ܡܘܚܙܝܐ ܠܗ. ܗܘܐ ܗܘܐ ܠܢ ܚܕ ܦܣܘܥܬܐ ܡܕܒܩܐ ܡܢ ܕܐܢ ܩܝܘܢܕܝܢܘܣ̈ܐ ܕܝܗܘܐ ܐܬܝܐ ܠܐܘܡܬܐ ܕܝܢ، ممكن ܠܐ ܗܘܝܐ ܗܘܐ ܒܗܘ ܦܨܠܐ. ܐܗܘܠܬܐ ܕܝܢ ممكن ܠܐ ܗܘܝܐ ܗܘܐ ܒܗܘ ܦܨܠܐ ܐܝܟ ܕܝܘܚ ܚܙܝܐ ܠܗ ܐܕܝܘܡ، ܝܢ ܒܗܘ ܫܘܝܐ. ܝܥܢܝ ܒܥܝܢ ܐܡܪܢ، ܐܚܢܢ ܐܝܬܠܢ ܡܠܘܐܐ، ܗܝ ܥܕܢܐ ܕܠܐ ܝܠܗ ܚܫܝܒ ܠܢ، ܗܝ ܥܕܢܐ ܕܠܐ ܝܠܗ ܚܫܝܒ ܠܢ ܫܒܒܢ ܥܪܒܝܐ ܝܢ ܩܘܪܕܝܐ، ܩܕ ܐܚܢܢ ܫܪܝܟܐ ܝܘܚ ܡܢܝܗܝ ܓܘ ܕܐܘܐ ܐܬܪܐ، ܘܐܝܬܠܢ ܗܩܘܬܐ ܓܘ ܕܐܘܐ ܐܬܪܐ، ܓܪܓ ܦܝܫܐ ܬܘܡܡܬܐ ܐܝܐ ܗܩܘܬܐ ܩܐ ܕܝܢ، ܓܪܓ ܦܝܫܝ ܡܝܘܩܪܐ ܗܝܝܘܬܢ ܐܘܡܬܢܝܬܐ، ܡܝܘܩܪܬܐ ܗܝܝܘܬܢ ܐܘܡܬܢܝܬܐ ܕܐܝܬܠܗ ܡܬܚܐ ܒܘܫ ܙܘܕܐ ܠ7000 ܫܢ̈ܐ ܓܘ ܕܐܘܐ ܐܬܪܐ. ܓܪܓ ܗܘܝ ܡܘܚܙܝܐ ܠܢ ܗܡܫܐ ܩܕ ܐܚܢܢ ܝܘܚ ܒܢܘܢ̈ܐ ܐܨܠܝ̈ܐ ܕܕܐܘܐ ܐܬܪܐ. ܗܝ ܥܕܢܐ ܕܠܐ ܝܠܗ ܦܝܫܐ ܡܘܚܙܝܐ ܐܢܐ ܡܢܕܝܢ̈ܐ، ܓܪܓ ܗܘܝ ܗܘܐ ܦܘܠܚܢܢ ܐܘܡܬܢܝܐ، ܐܢܝ ܕܝܗܘܘ ܓܘ ܦܘܠܚܢܐ ܐܘܡܬܢܝܐ، ܘܐܢܐ ܚܕ ܡܢܗ، ܓܪܓ ܗܘܚ ܗܘܐ ܡܘܚܙܝܐ ܚܕ ܟܠܝܬܐ ܦܪܝܫܬܐ ܡܢ ܕܐܢ ܟܠܝܬ̈ܐ ܕܝܘܚ ܡܘܚܙܝܐ ܐܚܢܢ ܓܘ ܫܢ̈ܐ ܕܥܒܪ. ممكن ܠܐ ܗܘܝܐ ܗܘܐ، ܠܐ ܗܘܝܐ ܗܘܐ ܐܕܝܘܡ ܝܘܡܐ ܒܕܐܘܐ ܫܘܝܐ ܐܗܘܠܬܐ ܕܝܢ. ܩܐ ܒܘܬ ܗܕܟ ܒܐܡܪܐ ܝܘܢ، أداء ܕܝܢ، أداء السياسي ܐܡܪܚ ܠܗ ܒܬ ܥܪܒܝܬ، الأداء القومي ܕܝܢ، ܒܠܟܐ ܕܠܐ ܝܠܗ ܗܘܝܐ ܒܗܘ ܫܘܝܐ. ܫܒܘܩ ܡܢ ܕܐܗܐ، إنه ܐܚܢܢ ܐܝ ܙܒܘܢܘܬܐ ܕܝܠܗ ܓܘ ܐܘܡܬܐ ܕܝܢ، ܡܢ ܓܒܐ ܕ ܐܡܪܚ ܠܗ ܐܝܩܘܢܘܡܝܐ، ܘܡܢ ܓܒܐ ܕܦܘܠܓܐ ܕܝܠܗ ܗܘܝܐ ܓܘ ܐܘܡܬܐ ܕܝܢ ܐܝܟ ܕܡܘܕܟܪܝ، ܓܘ ܟܠ ܣܗܡܐ، ܓܘ ܪܒܐ ܫܘܝܐ، ܐܢ ܝܠܗ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܝܢ ܐܘܡܬܢܝ̈ܐ، ܝܢ ܬܘܕܝܬܢܝ̈ܐ. ܐܢܐ ܡܘܥܒܕܐ ܝܠܗ ܩܕ ܡܚܝܠܘܬܐ ܗܘܐ، ܝܥܢܝ ܠܐ ܗܘܐ ܠܢ ܐܢ، ܐܡܪܚ ܠܗ، ܐܢ ܣܛܘܟܣ̈ܐ ܚܝܠܢ̈ܐ ܓܘ ܐܘܡܬܐ ܕܝܢ. ܐܢܐ ܟܠܗ ܡܘܥܒܕܐ ܝܠܗ ܩܕ إنه ܚܪܬܐ ܡܢܝܢܢ ܒܨܪ، ܒܪܢܫܐ ܕܝܢ ܒܒܪܘܬܐ ܒܓܢܗ ܒܨܪܐ، ܠܐ ܗܘܐ ܠܗ ܗܝܡܢܘܬܐ ܒܩܪܡܬܐ ܕܨܒܘܬܢ ܐܘܡܬܢܝܬܐ، ܘܫܒܘܩ ܡܢ ܕܐܗܐ ܦܫܛܬܐ ܕܐܝܕܐ ܕܢܘܟܪܝܐ ܓܘ ܒܝܬܢ ܐܘܡܬܢܝܐ، ܐܢ ܝܠܗ ܡܢ ܓܒܐ ܕܩܘܪܕܝܐ ܝܢ ܡܢ ܓܒܐ ܕܥܪܒܝܐ، ܘܛܘܠܬܐ ܘܚܪܒܫܬܐ ܓܘ ܫܘܬܐܣ̈ܐ ܕܝܢ، ܐܢ ܝܠܗ ܦܘܠܝܛܝܩܝ̈ܐ ܝܢ ܥܕܬܢܝ̈ܐ. ܐܢܐ ܡܘܥܒܕܐ ܝܠܗ ܟܠܗ ܩܕ ܡܚܝܠܘܬܐ ܘܙܒܘܢܘܬܐ ܒܪܐ ܓܘ ܡܠܘܐܢ ܐܘܡܬܢܝܐ، ܩܕ ܡܛܚ ܐܚܢܢ ܠܗܘ ܫܘܝܐ ܐܕܝܘܡ ܕܝܘܚ ܓܘܗ ܕܝܗ. ܐܝܢܐ ܥܡ ܕܐܗܐ ܟܠܗ، ܐܚܢܢ، ܝܥܢܝ، ܐܝܐ ܝܠܗ ܗܝܡܢܘܬܝ ܐܢܐ ܦܪܨܘܦܐܝܬ. ܐܘܐ ܐܝܐ ܐܗܘܠ، ܐܝܐ ܐܝܟܢܝܘܬܐ ܕܐܕܝܘܡ ܝܘܡܐ ܪܒܐ ܠܐ ܝܠܗ ܒܣܝܡܬܐ، ܐܝܢܐ ܠܐ ܝܠܗ ܡܥܢܝܐ ܕܝܗ ܩܕ إنه، ܩܕ ܓܪܓ ܫܒܩܢ ܘܥܪܩܢ. ܫܒܩܢ ܘܦܠܛܢ ܐܙܠܢ ܡܢ ܐܬܪܐ. ܩܡܘ؟ ܠܬܪܝ ܣܒܒ̈ܐ. ܚܕ ܡܢܗ، ܐܢ ܐܢܐ ܐܕܝܘܡ ܝܘܡܐ ܦܝܫ ܠܝ ܓܘ ܕܐܘܐ ܐܬܪܐ ܘܩܒܠ ܠܝ ܘܗܘܐ ܠܗ ܐܠܝ، ܝܥܢܝ، ܕܒܝܩ ܠܝ ܚܐܪܐ ܩܕ ܠܐ ܝܢܐ ܙܠܘܡܝܐ، ܠܐ ܝܢܐ ܩܝܘܢܕܝܢܘܣܐ ܕܝܠܗ ܒܪܝܐ ܒܪܫܢ، ܒܠܟܐ ܝܥܢܝ ܒܬ ܗܘܐ ܠܢ ܐܝܬܢ ܗܝܒܝ ܓܘ ܕܥܬܝܕ، ܩܕ ܗܘܐ ܚܕ ܬܓܒܪܬܐ ܝܢ ܩܕ ܗܘܐ ܚܕ ܡܕܪܣܬܐ ܩܐ ܐܘܐ ܡܠܘܐܢ، ܩܐ ܐܘܡܬܐ ܕܝܢ، ܩܐ ܨܒܘܬܢ ܐܘܡܬܢܝܬܐ، ܩܐ ܡܕܥܪܬܐ ܕܠܘܓܐ ܕܐܝܐ ܨܒܘܬܐ. ܐܦܝܢ ܕܐܕܝܘܡ ܝܘܚ ܓܘ ܚܕ ܐܗܘܠ ܒܠܟܐ ܪܒܐ ܪܒܐ ܐܣܩܐ ܘܙܚܡܬ ܡܢ ܐܢ ܐܬܚ ܡܕܒܩܚ ܠܗ ܡܢ ܙܒܢ̈ܐ ܐܚܪ̈ܢܐ. ܐܝܢܐ ܗܝܒܝ ܐܝܬܢ. ܐܝܢܐ ܐܢ ܦܠܝܛ ܠܝ ܘܫܒܝܩ ܠܝ، ܦܪܩܐ ܝܘܢ، ܘܪ̈ܝܕܝ ܫܩܠܢ ܡܢ ܓܘ ܐܬܪܝ ܠܐܟܐ، ܗܝܓܗ ܦܪܩܐ ܝܘܢ، ܗܝܓܗ ܗܝܟ ܗܝܒܝ ܠܝܬܢ. ܒܗܝܟ ܦܨܠܐ. ܐܦܝܢ ܕܝܠܗ ܗܝܒܝ ܒܨܘܪܬܐ، ܐܦܝܢ ܕܝܠܗ ܗܝܒܝ ܐܡܪܚ ܠܗ احتمالية ܪܒܐ ܙܥܘܪܬܐ، ܒܨܘܪܬܐ، ܐܝܢܐ ܝܠܗ ممكن ܒܢܬ ܐܠܗ ܐܚܟܝ ܗܘܐ ܩܝܪܬ ܘܗܘܐ ܗܝܡܢܘܬܐ، ܒܢܬ ܐܠܗ ܕܝܗ ܩܐ ܕܥܬܝܕ ممكن ܗܘܐ ܚܕ ܡܢܕܝ ܡܪܝ ܝܘܬܪܢܐ ܩܐ ܐܘܡܬܢ. ܐܝܢܐ ܫܒܩܬܐ ܘܦܪܩܬܐ، ܦܪܩܐ ܝܘܬ ܡܢ ܟܠ ܚܕ ܡܢܕܝ. ܐܝܢܐ ܟܡܐ ܕܐܬܪܐ ܕܝܪܐ ܝܠܗ ܒܬܪܐ ܒܪܒܐ ܦܨܠܐ ܡܘܕ ܡܘܕܟܪܐ ܝܘܚ ܕܝܗ ܐܢܝ ܫܢ̈ܐ ܐܚܪ̈ܝܐ. ܡܘܕܝ ܝܠܗ ܒܐܡܪܐ ܩܕ ܝܘܒܠܐ ܝܢ ܬܘܠܕܝܬ̈ܐ ܐܬܝܢ̈ܐ ܕܗܘܝ ܒܘܫ ܡܦܪܡܝܢ̈ܐ ܡܢ ܕܝܗ ܘܕܝܗܒܝ ܠܗܘܢ ܐܢ ܙܕܩܢ ܐܢܫܝ̈ܐ ܘܙܕܩܢ ܐܘܡܬܢܝ̈ܐ ܠܐܟܐ. ܠܐ ܐܢܝ ܬܘܠܕܝܬ̈ܐ ܠܐ ܗܪ ܒܩܝܡܐ ܝܢܐ ܩܡ ܐܝܕܬ̈ܐ ܕܐܢܝ، ܕܝܢܐ ܩܝܡܐ ܩܡ ܐܝܕܬ̈ܐ ܕܐܒܗ̈ܝ. ܝܥܢܝ ܠܐ ܝܠܗ ܥܡܐ ܠܐ ܝܠܗ ܒܪܚܫܐ، ܝܘܠܦܢܐ ܘܡܪܕܘܬܐ ܕܥܡܐ ܠܐ ܝܠܗ ܚܫܐ ܠܩܕܡܐ ܒܫܘܝܐ ܕܥܡܐ ܡܘܪܕܢܐ. ܟܡܐ ܕܒܚܙܝܐ ܠܐܟܐ، ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܠܐ ܒܪܐ ܝܢܐ ܒܕܪܐ، ܐܢ ܒܐܘܪܚܐ ܕܬܘܕܝܬܐ ܘܠܐ ܒܐܘܪܚܐ ܕܐܘܡܬܢܝܘܬܐ، ܩܕ ܠܐ ܡܬܚܡܢܝ ܫܒܘܩ ܡܢ ܓܢܝܗܝ ܘܠܐ ܡܘܕܝ، ܠܐ ܡܚܙܝ ܐܢ ܪ̈ܓܫܐ ܐܢܫܝ̈ܐ، ܠܐ ܡܚܙܝ ܐܝ ܒܬܪ ܐܬܪܝܘܬܐ، citizenship، ܕܐܝܬܢ ܓܘ ܟܠ ܐܬܪܐ، ܩܕ ܟܠ ܚܕ ܒܪ ܐܬܪܝܐ ܐܝܬ ܠܗ ܙܕܩܐ ܡܚ ܟܐ ܒܫܘܝܐ ܕܟܠ ܐܚܪܢܐ. ܝܥܢܝ ܡܘܕܝ ܝܠܗ ܡܘܕܘܝܐ ܩܕ ܐܝܬ ܠܘܟܘܢ ܣܒܪܐ ܐܘ ܬܘܟܠܢܐ ܩܕ ܒܕܥܬܝܕ ܒܐܬܝܐ ܩܕ ܐܢܝ ܝܘܒܠ̈ܐ ܕܝܢܐ ܒܩܝܡܐ ܒܘܫ ܕܗܘܝ ܡܘܪܕܢܐ ܘܒܕ ܝܗܒܝ ܙܕܩܐ ܕܟܠܗ ܥܡܐ؟ ܐܚܘܢܐ ܣܡܝܪ ܡܝܩܪܐ، ܬܪܝ ܡܢܕܝܢ̈ܐ ܒܐܡܪܢ ܓܘ ܕܐܝܐ نسبة. ܓܘ ܕܐܢܐ 15 ܫܢ̈ܐ ܡܢ 2003 ܗܠ ܗܕܝܐ، ܐܢܐ 16 ܫܢ̈ܐ ܐܡܪܚ، ܥܡܐ ܥܝܪܩܝܐ ܒܟܠܗ ܫܘܝܐ ܕܝܗ، ܒܟܠܗ ܛܝܦܐ ܕܝܗ، ܒܟܠܗ ܐܡܘܬܐ ܕܝܗ، ܐܢ ܥܪܒܝܐ، ܩܘܪܕܝܐ، ܬܘܪܟܡܢ، ܡܘܕܝ ܕܝܠܗ، ܐܢ ܣܘܢܐ، ܐܢ ܫܝܥܐ، ܐܢ ܟܪܣܛܝܢܐ، ܥܡܐ ܥܝܪܩܝܐ ܓܘ ܕܐܢܐ 16 ܫܢ̈ܐ ܝܗܘܐ ܫܩܝܠ ܠܗ ܚܕ ܢܣܝܢܐ ܪܒܐ ܓܘܪܐ ܡܢ ܐܢܝ ܕܡܘܪܚܛ ܠܗܘܢ ܦܘܠܝܛܝܩܝܘܬܐ ܕܐܬܪܐ ܓܘ ܕܐܘܐ ܡܬܚܐ. ܠܦܘܠܝܛܝܩܝܘܬܐ ܕܡܘܪܚܛܐ ܠܗܘܢ ܠنسبة، ܠأساس ܛܝܦܐ ܘأساس ܐܘܡܬܢܝܐ، ܐܢܐ ܗܐ ܐܢܬ ܠܐ. ܚܙܐ ܠܗܘܢ ܟܠܗ ܐܘ ܥܡܐ ܥܝܪܩܝܐ، ܚܙܐ ܠܗܘܢ ܓܘ ܕܐܘܐ ܡܬܚܐ ܟܠܗ، ܝܗܘܐ ܚܕ ܢܣܝܢܐ، ܝܗܘܐ ܚܕ ܓܪܒܬܐ ܪܒܐ ܪܒܐ ܓܡܝܪܬܐ ܘܦܫܝܠܬܐ. ܚܙܐ ܠܗܘܢ ܩܕ ܠܐ ܝܗܘܐ ܦܘܠܝܛܝܩܝ ܕܓܘܓ ܠܗ ܐܬܪܐ ܐܠܐ ܕܡܘܕܟܪܐ ܠܢ، ܚܙܝ corruption ܘفساد ܗܠ ܐܝܟܐ ܡܛܐ ܠܗ. 800 ܡܠܝܪ̈ܐ dollars ܦܝܫ ܠܗ ܛܠܝܩܐ. ܐܬܪܐ ܕܝܪܗ ܠܒܬܪܐ ܒܥܣܪ̈ܝܐ ܕܫܢ̈ܐ ܡܢ ܕܝܗܘܐ، ܘܟܕ ܐܬܪܐ ܙܢܓܝܢ ܡܚ ܥܝܪܩ. ܗܪ ܗܕܟ ܩܛܠܐ ܘܦܪܡܐ ܒܐܡܐܝ̈ܐ ܕܐܠܦ̈ܐ ܚܫ ܠܗܘܢ. ܠܐܘܐ ܟܘܬܫܐ، ܠܐܝܐ mentality، ܠܐܝܐ ܬܚܡܢܬܐ ܕܝܠܗ ܓܘܝܓܐ ܒܝܗ ܐܢܐ ܫܢ̈ܐ ܟܠܗ. ܗܪ ܗܕܟ ܐܬܪܐ ܕܝܪܗ ܠܒܬܪܐ ܡܢ ܓܒܐ ܕܡܪܕܘܬܐ، ܡܢ ܓܒܐ ܕculture، ܡܪܕܘܬܐ ܕܒܪܢܫܐ ܫܘܚܠܦ ܠܗ، ܒܚܦܨܠܗ ܗܘܐ ܠܗ ܐܕܝܘܡ ܝܘܡܐ ܡܥܓܒܢܬܐ. ܐܝܬ ܪܒܐ ܐܢܫ̈ܐ ܐܕܝܘܡ ܝܘܡܐ ܐܚܢܢ ܬܦܩܚ ܒܝܗ، ܓܘ ܒܓܕܕ، ܓܘ ܡܘܨܠ، ܟܪܟܘܟ، ܒܨܪܐ، ܒܚܙܝܬ ܠܗܘܢ ܒܐܡܪ ܐܘܐ ܠܐ ܝܗܘܐ ܥܝܪܩ، ܐܘܐ ܐܬܪܐ ܠܐ ܝܗܘܐ ܗܕܟܐ. ܦܐ ܒܥܝܢ ܐܡܪܢ، ܥܝܪܩܝܐ ܒܓܢܗ، ܒܪܢܫܐ ܥܝܪܩܝܐ ܐܕܝܘܡ ܠܐ ܝܠܗ ܩܒܠ ܠܗ ܐܝܐ ܦܘܠܝܛܝܩܝ. ܩܐ ܒܘܬ ܗܕܟ ܣܒܪܐ ܐܝܬܢ ܩܕ ܠܐ، إنه ܐܘܐ ܐܬܘܪܝܐ، ܐܘܐ ܝܠܗ ܡܠܚܐ ܕܥܝܪܩ. ܓܪܓ ܦܐܫ ܡܘܚܙܝܐ ܒܨܦܐ ܗܕܟܐ. ܡܘܚܙܝܐ ܩܕ ܐܘܐ ܝܠܗ ܛܘܦܣܐ ܫܦܝܪܐ، ܐܘܐ ܝܠܗ ܗܘ ܛܘܦܣܐ ܢܩܝܐ ܕܥܝܪܩ. ܐܝܬܢ ܪܒܐ ܐܝܬ ܠܗ ܐܝܐ، ܐܝܟ ܥܝܪܩܝܐ. ܐܝܬܢ ܐܝܐ ܗܝܒܝ، ܐܚܟܝ ممكن ܒܫܩܠܐ ܪܒܐ ܥܕܢܐ، ܐܝܐ ܚܕ. ܐܝ ܕܬܪܝ، ܪܒܝ، ܕܘܢܝܐ ܐܕܝܘܡ ܝܘܡܐ ܐܝܬܢ ܚܕ ܒܪܩܠܐ ܒܪܝܐ ܝܠܗ ܩܕ minorities ܓܘ ܐܬܪ̈ܘܬܐ ܓܪܓ ܦܝܫܝ ܡܚܘܡܝܐ. ܐܚܢܝ ܝܘܚ ܡܚܕܢ ܥܬܝܩ̈ܐ ܕܗܘܝ ܓܘ متاحف. ܗܕܟ ܝܠܗ. ܨܠܡܢ ܐܝܓܗ ܕܚܙܝܬ ܠܗ ܬܘܪܐ ܒܓܘܠܦܢ̈ܐ ܓܘ لوفر ܝܢ ܓܘ ܕܐܢܐ متاحف ܐܚܪ̈ܢܐ، ܕܐܟܝ ܗܘܝܐ ܓܫܩܬܘܟ ܐܠܗ؟ ܐܚܢܢ ܐܕܝܘܡ ܓܘ ܐܬܪܐ ܕܝܢ ܝܘܚ ܗܕܟ. ܒܝܕܥܝܐ ܕܐܟܝ. ܩܐ ܒܘܬ ܗܕܟ ܚܫܒܢ ܕܘܢܝܐ ܐܝܬ ܠܗ ܓܫܩܬܐ ܠܐܘܐ ܡܢܕܝ. ܐܚܟܝ ܛܠܝܒܬܐ ܝܠܗ ܡܢܢ ܒܢܝ̈ ܐܘܡܬܢ ܚܕܟܐ ܗܘܐ ܠܗ ܒܝܢܐ ܪܝܚܬܐ. ܚܠܘܨܝܐ ܪܒܐ ܝܠܗ، ܓܘܢܓܪ̈ܐ ܪܒܐ ܝܠܗ، ܝܘܩܪܐ ܪܒܐ ܝܠܗ، ܩܝܘܢܕܝܢܘܣ̈ܐ ܪܒܐ ܝܠܗ، ܡܘܕ ܐܡܪܝ ܪܒܐ ܕܘܙ ܝܠܗ. ܐܚܟܝ ܡܘ، ܚܕܟܐ ܒܥܝܐ ܠܗ ܒܝܢܐ ܪܘܝܚܬܐ، ܡܣܒܒ ܐܘܐ chance ܐܝܬܠܢ، ܐܢ ܫܒܝܩ ܠܢ ܘܦܠܝܛ ܠܢ، ܦܪܩ ܠܢ ܡܢ ܚܝܘܬܢ، ܦܪܩ ܠܢ. ܨܒܘܬܢ ܦܪܩܐ ܝܠܗ، ܣܒܒ ܨܒܘܬܐ ܝܠܗ ܓܘ ܐܬܪܐ، ܠܐ ܝܠܗ ܓܘ ܓܠܘܬܐ. ܒܣܡܐ ܓܢܘܟܘܢ ܩܐ ܕܐܗܐ ܣܒܪܐ ܐܝܬܠܘܟܘܢ، ܩܐ ܕܐܝܐ ܗܝܡܢܘܬܐ ܕܚܝܠܘܬܐ ܠܓܢܘܟܘܢ ܘܗܠܒܬ ܠܒܢܝ̈ ܐܘܡܬܘܟܘܢ. ܗܕܝܐ ܐܬܐ ܠܗ ܚܕ ܒܘܩܪܐ، ܐܢ ܝܕܥܬ ܗܘܐ ܩܕ ܦܠܛܬ ܗܘ ܟܘܬܫܐ ܕܡܬܚܐ ܕܟܡܐ ܫܢ̈ܐ ܘܗܢ ܓܘܢܓܪ̈ܐ ܘܗܘ ܡܨܬ ܐܡܪܚ ܛܠܘܡܝܐ ܕܝܠܗ ܗܘܝܐ ܡܢܕܝ، ܐܢ ܝܕܥܬ ܗܘܐ ܦܠܛܐ ܕܝܗ ܕܗܘܐ ܗܘܐ ܡܚܕܝܐ، ܒܬ ܥܒܪܬ ܗܘܐ ܓܘ ܕܗܘ ܟܘܬܫܐ؟ ܐܗܐ ܒܘܩܪܐ ܦܪܨܘܦܝܐ ܝܠܗ ܗܠܒܬ. ܗܡܢ ܐܚܘܢܐ ܣܡܝܪ، ܐܢܐ ܐܡܪܢܘܟ ܬܪܝ ܡܢܕܝܢ̈ܐ. ܚܕ ܡܢܗ، ܐܢܐ ܦܪܨܘܦܐܝܬ، ܐܝܟ ܕܡܘܕܟܪܢ ܒܫܘܪܝܐ ܕܕܘܪܫܢ، ܓܘ ܕܐܘܐ ܓܓܠܐ ܐܢܐ ܝܘܢ ܡܢ ܒܫܢ̈ܐ ܕ14، 15 ܫܢ̈ܐ ܐܢܐ ܥܒܝܪܐ ܝܘܢ. ܘܐܝܟ ܕܡܘܕܟܪܝ، ܐܝܓܗ ܕܥܒܪܝ ܓܘ ܕܠܨܓ ܐܢܐ ܝܢ ܗܘܐ 21 ܫܢܬܐ. ܘܐܕܝܘܡ ܐܢܐ ܝܘܢ ܓܘ 54 ܫܢ̈ܐ. ܫܢ̈ܐ ܝܪܝܟܐ ܒܚܝܠܐ ܕܐܠܗܐ. ܒܣܝܡܐ ܬܘܕܝ. ܚܕ ܪܦܦܐ ܠܐ ܝܘܢ ܦܫܝܡܐ ܠܗܝܟ ܡܢܕܝ. ܟܠܗ ܐܝܐ ܡܙܠܬܝ ܐܢܐ ܐܝܩܪܐ ܝܠܗ ܩܐ ܕܝܝ، ܐܝܩܪܐ ܝܠܗ ܩܐ ܒܝܬܘܬܝ، ܩܐ family ܕܝܝ، شهادة ܝܠܗ ܩܡ ܨܕܪܝ ܠܐܟܐ ܒܡܬܢܐ ܩܕ ܐܢ ܝܘܢ ܡܨܝܐ ܥܒܕܢ ܚܕ ܡܢܕܝ، ܡܡܛܢ ܚܕ ܝܘܬܪܢܐ ܨܒܘܬܢ ܐܘܡܬܢܝܬܐ، ܐܢܐ ܗܝ ܪܒܐ ܪܒܐ ܪܗܬ ܒܬ ܗܘܢ. ܐܘܦ ܩܘܕܡܐ ܗܝ ܥܕܢܐ ܕܐܙܠܢ ܠܗܝ ܕܘܢܝܐ ܐܚܪܬܐ. ܪܒܐ ܪܗܬ ܒܬ ܗܘܢ. ܗܝܟ ܦܫܡܬܐ ܠܝܬ ܠܝ ܠܗܝ. ܐܚܟܝ ܐܡܪܢ ܚܕ ܡܢܕܝ، ܦܫܝܡܐ ܝܘܢ ܪܒܐ ܩܕ ܠܐ ܗܘܐ ܣܦܪܬܢ ܐܝܐ. ܠܐ ܣܦܪܚ ܗܘܐ ܐܝܐ. ܐܚܢܢ، ܐܢܐ ܬܚܪܢ ܪܒܐ ܨܦܝܝ ܐܡܪܚ ܗܘܐ، يا رب، ܐܝܓܗ ܕܐܙܠ ܐܘܐ ܫܘܠܛܢܐ ܕܒܓܕܕ، ܘܗܕܟܐ ܝܗܘܐ ܨܠܡܢܬܢ ܩܕ ܐܬܐ ܚܕ ܫܘܠܛܢܐ ܕܝܡܘܩܪܛܝܐ، ܩܕ ܐܘܡܬܢ ܗܘܐ ܠܗ ܫܘܦܐ ܓܘ ܕܗܘ ܫܘܠܛܢܐ، ܗܘܐ ܠܗ ܫܘܦܐ ܓܘ ܦܘܣܩܢܐ، ܗܘܐ ܠܗ ܫܘܦܐ ܓܘ ܒܢܝܬܐ ܕܐܬܪܝ. ܐܘܐ ܐܬܪܐ ܕܪܫܚ ܒܝܗ، ܐܝܟ ܐܘܡܬܢ، ܟܐ ܪܫܚ ܩܕ ܟܠ ܣܢܬܝܡ ܓܘܗ ܕܝܗ ܝܠܗ ܕܝܝ. ܝܠܗ ܕܝܝ. ܣܒܒ ܝܕܥܢ ܡܘ ܐܝܬ ܠܝ ܓܘܗ ܐܢܐ. ܗܕܟܐ ܝܗܘܐ ܗܝܡܢܘܬܢ، ܗܕܟܐ ܝܗܘܐ ܣܒܪܢ ܩܕ ܗܝ ܥܕܢܐ ܕܐܙܠ ܐܘܐ ܛܘܟܣܐ ܕܒܓܕܕ، ܛܘܟܣܐ ܕܨܕܡ، ܒܬ ܐܬܐ ܚܕ ܛܘܟܣܐ ܕܝܡܘܩܪܛܝܐ، ܐܚܢܢ ܒܬ ܗܘܐ ܠܢ ܫܘܦܐ ܓܘܗ، ܗܘܐ ܠܢ ܫܘܬܦܬܐ ܓܘ ܒܢܝܬܐ ܕܝܗ، ܫܘܬܦܬܐ ܓܘ ܡܪܘܚܬܐ ܡܛܘܪܢܘܬܐ ܕܝܗ، ܕܐܟܝ ܕܝܘܚ ܥܒܝܕܐ ܓܘ ܟܠܗ ܙܒܢܐ، ܓܘ ܟܠܗ ܬܫܥܝܬܐ. ܚܘܫ ܚܙܐ ܠܗ ܬܫܥܝܬܐ ܕܝܢ، ܗܪ ܕܘܩ، ܐܘܦ ܐܝܓܗ ܕܝܠܗ ܢܦܝܠܬܐ ܢܝܢܘܐ، ܘܬܐ ܐܬܝ، ܩܡܘ ܒܙܒܢܐ ܕܥܒܣܝ̈ܐ ܡܢܝ ܝܗܘܐ ܬܘܓܒܪ ܠܗ، ܡܢܝ ܝܗܘܐ ܬܘܓܒܪ ܠܗ؟ ܗܪ ܐܬܘܪ̈ܝܐ. ܗܪ ܐܚ ܐܬܘܪ̈ܝܐ ܝܘܚ. ܗܪ ܐܚܢܢ ܝܘܚ. ܩܐ ܒܘܬ ܗܕܐ، ܩܡܘ ܐܝܓܗ ܕܝܠܗ ܫܘܬܐܣܐ ܐܬܪܐ ܕܥܝܪܩ، ܪܒܝ ܐܬܝ ܝܕܥܬ، ܗܘ ܦܪܨܘܦܐ ܩܕܡܝܐ ܕܝܠܗ ܡܘܓܘܓܐ ܒܝܬ ܨܘܒܐ ܓܘ ܐܬܪܐ ܕܥܝܪܩ، أول جامعة عراقية، ܗܘ ܦܪܨܘܦܐ ܩܕܡܝܐ ܝܗܘܐ ܡܬܝ ܥܩܪܘܝ. ܒܣ ܝܕܥܢ ܝܐܡܪܝ، ܒܬܪ ܕܝܠܗ ܦܝܫܬܐ ܥܝܪܩ ܚܐܪܬܐ، ܐܝ ܡܕܪܫܬܐ ܩܕܡܝܬܐ ܓܘ تاريخ ܕܥܝܪܩ ܚܕܬܐ ܝܗܘܐ ܡܕܪܫܬܐ ܕܡܢܚܐ ܝܘܣܦ ܩܠܝܬܐ. ܩܫܝܫܐ ܝܘܣܦ ܩܠܝܬܐ. ܩܠܝܬܐ. ܐܘܐ ܝܠܗ ܗܘܝܐ ܓܪܐ ܕܝܢ، ܝܥܢܝ ܒܢܝܢܐ. ܒܢܝܢܐ، ܠܐ ܬܠܚܢܐ. ܦܫܡܬܢ، ܐܢܐ ܦܫܡܬܝ ܝܠܗ ܐܘܐ، ܠܐ ܗܘܐ ܠܗ ܗܕܟ. ܠܐ ܗܘܐ ܠܗ ܒܗܘ ܦܨܠܐ ܕܝܘܚ ܗܘܐ ܚܫܝܒܐ، ܠܐ ܗܘܐ ܠܗ ܒܗܦܟܐ، ܗܘܐ ܠܗ ܙܠܘܡܝܐ ܐܠܢ، ܦܝܫܠܢ ܙܠܝܡܐ ܪܒܐ، ܦܝܫܠܢ ܙܠܝܡܐ 2003، ܒܬܪ 2003، ܦܝܫܠܢ، ܒܢܝ̈ ܐܘܡܬܢ ܦܝܫܠܗ ܩܛܝܠܐ ܠܗܝܝܘܬܐ ܕܝܗ ܓܘ ܒܓܕܕ، ܓܘ ܒܨܪܐ، ܓܘ ܡܘܨܠ، ܓܘ ܟܪܟܘܟ. كنيسة سيدة النجاة ܦܝܫܠܗ ܓܘܢܚܐ ܒܪܝܐ ܬܡܐ. ܘܗܠ ܕܡܛܐ ܕܠداعش، ܗܝ ܥܕܢܐ ܕܐܬܐ ܠܗ ܥܒܝܪܗ، ܘܟܠܗ ܒܢܝ̈ ܐܘܡܬܢ ܦܝܫܠܗ ܦܠܝܛܐ ܡܢ ܒܬܘܢ̈ܐ ܕܝܗ، ܡܢ ܐܪ̈ܥܬܐ ܕܝܗ، ܝܥܢܝ ܕܝܠܗ ܓܘ ܢܝܢܘܐ، ܐܢ ܕܝܗܘܐ ܓܘ ܕܫܬܐ ܕܢܝܢܘܐ. ܘܗܠ ܐܕܝܘܡ ܝܘܡܐ، ܘܒܬܪ ܗܕܟ ܐܝܐ ܡܘܕܝ ܝܠܗ ܩܕ ܒܢܝ̈ ܐܘܡܬܢ ܢܝܚܐ ܒܢܝܚܐ ܡܢܝܢܐ ܕܝܗ ܒܨܪ ܘܦܠܛܝ ܘܫܒܩܝ ܐܬܪܐ. ܦܫܡܬܝ ܩܐ ܕܐܝܐ ܝܠܗ، ܠܐ ܝܗܘܐ ܐܝܐ ܣܦܪܬܐ. ܠܐ ܝܗܘܐ ܐܝܐ ܣܦܪܬܐ. ܘܐܢ ܝܕܥܢ ܗܘܐ، ܐܢ ܗܘܢ ܗܘܐ ܒܝܕ ܨܠܡܢܬܐ، ܒܝܕ ܬܚܡܢܬܐ، ܐܘܐ ܝܘܡܐ ܒܪܐ ܗܘܐ، ܡܛܚ ܗܘܐ، ܠܐ ܗܘܐ ܩܛܠܐ ܕܐܘܡܬܢ، ܠܐ ܗܘܐ ܓܘܢܚܐ ܠܐܘܡܬܢ، ܠܐ ܩܒܠܢ ܗܘܐ ܠܗ. ܠܐ ܩܒܠܢ ܗܘܐ ܠܗ ܒܗܝܟ ܦܨܠܐ. ܒܣܝܡܐ ܪܒܐ، ܪܒܝ ܬܐܘܡܐ. ܗܠܒܬ ܬܘܬܐ ܡܢܘܟܘܢ ܪܒܐ ܒܣܝܡܬܐ ܝܠܗ، ܘܐܝܬܠܘܟܘܢ ܢܣܝܢܐ، ܘܕܐܗܐ ܬܫܥܝܬܐ ܕܟܡܐ ܫܢ̈ܐ، ܡܨܚ ܗܘܐ ܕܐܬܚ ܗܘܐ ܠܐ ܒܫܥܬܐ، ܒܫܒܘܥܐ، ܒܣ ܥܕܢܢ ܟܪܝܬܐ ܝܠܗ. ܗܕܝܐ ܡܛܐ ܠܢ ܠܚܘܬܡܐ، ܐܝܬܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ ܩܐ ܒܢܝ̈ ܐܘܡܬܢ؟ ܝܕܥܢ ܡܘܚܟܐ ܠܘܟܘܢ ܪܒܐ ܒܘܬ ܥܠܬ̈ܐ ܦܪ̈ܝܫܐ، ܐܝܬܠܘܟܘܢ ܚܕ ܡܢܕܝ ܕܡܢܫܐ ܠܢ ܠܐܟܐ ܬܚܪܚ ܠܗ ܕܡܡܛܚ ܠܗ ܩܐ ܦܪ̈ܓܢܢ ܝܩܝܪ̈ܐ، ܦܪ̈ܓܢܐ ܕܕܦܬܐ ܓܢܐ ܐܬܘܪܝܐ؟ ܗܡܢ، ܐܢܐ ܒܕܘܙܘܬܐ ܠܝܬ ܐܬܝܐ ܠܒܠܝ ܠܚܕ ܡܢܕܝ، ܐܚܟܝ ܚܘܒܐ ܘܐܝܩܪܐ ܐܝܬ ܠܝ ܩܐ ܕܝܘܟ ܦܪܨܘܦܐܝܬ ܘܩܐ ܕܐܢܝ ܥܒܘܕ̈ܐ ܠܐܘܐ ܦܘܠܚܢܐ، ܠܐܝܐ ܦܬܐ ܕܝܬܘܢ ܡܕܒܘܪܐ ܠܗ، ܕܝܬܘܢ ܓܘ ܡܕܒܪܢܘܬܐ ܕܝܗ. ܡܗܘܓܝܐ ܐܬܘܪܝܐ، ܗܓܝܢܐ ܐܬܘܪܝܐ. ܬܘܕܝ ܩܐܠܘܟܘܢ ܕܝܬܘܢ ܡܡܛܘܝܐ ܩܠܐ ܕܐܬܪܐ ܩܐ ܓܠܘܬܐ. ܐܢܐ ܠܐܟܐ ܚܕ ܡܢܕܝ ܐܚܟܝ ܒܐܡܪܢ، ܒܢܝ̈ ܐܘܡܬܢ ܓܘ ܓܠܘܬܐ، ܐܢܐ ܚܫܒܢ ܓܪܐ ܕܝܗ ܓܪܓ ܗܘܐ ܒܘܫ ܡܢ ܗܕܟܐ ܒܪܒܐ. ܒܪܒܐ. ܐܚܢܢ ܡܛܝܐ ܝܘܚ، ܝܥܢܝ، ܓܘ ܕܐܘܐ قائم ܕܐܕܝܘܡ، ܡܛܝܐ ܝܘܚ ܠܚܕܟܡܐ ܡܫܩܠܐ ܪܒܐ، ܪܒܐ ܥܣܩܐ، ܪܒܐ ܙܚܡܬ. ܣܢܝܩܐ ܝܠܗ ܥܡܢ ܐܬܘܪܝܐ، ܐܘܡܬܢ ܐܬܘܪܝܬܐ ܓܘ ܐܬܪܐ، ܣܢܝܩܬܐ ܝܠܗ ܩܕ ܓܠܘܬܐ ܗܘܐ ܠܗ ܚܕ ܓܪܐ ܓܘ ܕܗܘ ܫܘܝܐ ܕܢܩܝ ܘܢܕܝܢܘܣܐ ܕܝܠܗ ܐܬܪܐ ܓܘܗ. ܠܐ ܐܚܟܝ ܗܘܐ ܡܠܝܢܐ ܩܕ ܐܢܐ ܒܟܬܒܢ ܦܠܢ ܫܘܦܐ، ܐܡܪܢ ܦܠܢ ܫܘܦܐ، ܠܐ. ܗܘܐ ܡܥܒܕܢܘܬܐ، ܗܘܐ ܚܕ ܓܪܐ ܩܕ ܗܘܐ ܠܗ ܡܥܒܕܢܘܬܐ ܓܘ ܨܒܘܬܢ ܐܘܡܬܢܝܬܐ ܠܐܟܐ ܓܘ ܐܬܪܐ. ܗܪ ܒܝܬ ܕܐܢܐ ܛܠܒܢ ܡܢ ܒܢܝ̈ ܐܘܡܬܢ ܓܘ ܓܠܘܬܐ ܐܬܝ ܠܐܟܐ ܠܐܬܪܐ، ܐܬܝ ܚܙܝ ܠܗ ܐܢܐ ܡܢܕܝܢ̈ܐ. ܐܬܝ ܡܓܝܫܝ ܠܗ ܒܐܝܕܝܗܝ، ܠܐ ܡܫܡܥܝ ܡܢ ܦܠܢ ܘܦܠܢ. ܐܬܝ ܡܓܝܫܝ ܠܗ ܒܐܝܕܝܗܝ ܩܕ ܪܓܫܝ ܒܐܗܘܠܬܐ ܕܐܬܪܐ، ܒܕܩܝܩܐܝܬ ܕܩܨܬܐ ܕܝܠܗ ܒܪܝܐ ܠܐܟܐ ܓܘ ܐܬܪܐ. ܐܚܢܢ ܐܡܝܢܐ ܝܘܚ ܠܐܘܪܚܐ ܕܝܢ، ܫܘܪܝܚ ܠܗ ܐܝܐ ܐܘܪܚܢ، ܘܒܚܝܠܐ ܕܐܠܗܐ ܒܬܡܡܚ ܠܗ ܓܘ ܐܬܪܐ ܠܐܟܐ. ܐܝܬܠܢ ܣܒܪܐ، ܘܐܝܬܠܢ ܣܒܪܐ ܩܕ ܡܕܟܪܘܟܘܢ ܒܢܝ̈ ܐܘܡܬܢ ܕܗܘܝ ܒܘܫ ܟܫܝܪ̈ܐ ܡܢ ܕܝܢܐ ܓܘ ܐܬܪ̈ܘܬܐ ܕܓܠܘܬܐ، ܘܕܗܘܐ ܠܢ ܚܕ ܐܣܘܪܐ ܡܢ ܒܢܘܢ̈ܐ ܕܓܘ ܐܬܪܐ ܘܡܢ ܒܢܘܢ̈ܐ ܕܒܕܪ ܐܬܪܐ. ܪܒܐ ܪܒܐ ܣܢܝܩܐ ܝܘܚ ܠܚܕ ܐܣܘܪܐ ܩܘܝܢܐ، ܘܕܗܘܐ ܗܡܫܐ ܗܘܠܬܐ ܘܫܩܠܬܐ. ܡܢܕܪܫ ܒܐܡܪܐ ܝܘܢ ܒܣܝܡܐ ܪܒܐ ܐܚܘܢܝ ܝܩܝܪܐ ܬܐܘܡܐ، ܫܩܠ ܠܢ ܡܢ ܥܕܢܘܟܘܢ، ܘܗܡܫܐ ܐܝܩܪܐ ܓܘܪܐ ܝܠܗ ܩܬܢ ܬܦܩܐ ܒܐܢܫ̈ܐ ܐܘܡܬܢܝ̈ܐ، ܐܢܫ̈ܐ ܕܡܚܒܝ ܠܨܒܘܬܐ ܐܘܡܬܢܝܬܐ ܘܦܠܚܝ ܩܐ ܨܒܘܬܐ ܐܘܡܬܢܝܬܐ ܐܝܟ ܡܝܩܪܬܘܟܘܢ. ܗܘܝܬܘܢ ܒܣܝܡܐ ܪܒܐ. ܒܣܝܡܐ ܪܒܐ، ܒܣܝܡܐ، ܬܘܕܝ.